အာဇာယိုနဝ်ꩻ ပရမဝါဆိုဆန် 11 မွူးနီꩻ ကျသပတေꩻ ဝေင်ꩻနယ်ႏတောင်ႏကီꩻ အွိုင်ႏဖါမွိုန်း ကျောင်းသာသနိကဗုဒ္ဓအကယ်ဒမီ ကျောင်းတွိုက်တန်ကို ကောက်သတင်ꩻသုင်ဒါႏ ဝေးပညာလောက အီႏဟော်ꩻလွေꩻဖေႏနီတကာႏ ကိုမူႏသီးတရာꩻ တရာꩻအမျိုꩻနေမနယ်တဲင်တွော့ꩻ ဝေပုံလသုတ္တန်ယို အုံနောင်အာကွိုꩻလွေꩻနဝ်ꩻတဲင်တွော့ꩻ တရာꩻကတူႏစဲ့ꩻနဝ်ꩻ မသပငါပရာꩻ ဟိုတန်ရတနာထုံဒါဒါတဲ့ မိဉ်ႏစမနဝ်ꩻ ဒေါ့ꩻယင်းတလဲင်ႏမွိုင် ဒေါ့ꩻယင်းတလဲင်ႏ နဝ်ꩻ ဟန်နဝ်ꩻ ဝေပုံလသုတ္တန်ကို ကလွဉ်ဒါႏတွိုင်ꩻ ဝွေꩻစင်ꩻအီႏဒေါ့ꩻလွေꩻဖေႏအလင် အီႏခြုဲင်းလွေꩻဖေႏအဆွာ နာမတရာꩻနာႏထူ ခွန်သီးတဲ့နဝ်ꩻ နင်ꩻသီးတဲ့နဝ်ꩻ စူနီပင်နဝ်ꩻ အွဉ်လင် နာꩻသောတာႏခံႏယိုဖွိုင်တဲင်တွော့ꩻ နာꩻသတရာꩻ နာꩻတရာꩻ ကရိုꩻယိုနဝ်ꩻ ထွာအီႏနီနာꩻမူႏခိုသီးအတာႏ သုတမယဉာဏ်တဲ့ ထွာအီႏတမဉာဏ်နဝ်ꩻ သုတမယဉာဏ် တမဉာဏ်နဝ်ꩻ သုတမယဉာဏ် ကရိုꩻယိုနဝ်ꩻ ထာꩻထီႏထာꩻသေ ကအာဒါႏပုဂ္ဂိုလ် ထာꩻထီႏထာꩻသေ ကအာဒါႏ ပုဂ္ဂိုလ်ယိုနဝ်ꩻ ဘဝသံသရာတဖူꩻကအဝ်ႏထောင် ဘဝတဖူꩻသံသရာကအဝ်ႏကာ ကထောင်ဒါႏပုဂ္ဂိုလ်ယိုနဝ်ꩻ စွိုင်းဖြာꩻခိုမူႏသီးကအဝ်ႏမာꩻ နီတကာႏခိုမူႏသီးကအဝ်ႏထောင်ကာႏဒါႏယို အမာꩻယံမီးကဆေ့ꩻသဲင်ကရိုꩻ ပညာယိုနဝ်ꩻ အလိုတမုဲင် အလိုအလင်နယ် အလိုပညာနယ် နာမတဲင် ပညာကရိုꩻဒါႏယိုနဝ်ꩻ လနွောင်ꩻခရာႏ အဝ်ႏနီမျိုꩻ လနွောင်ꩻမဲ့ဖေႏ လနွောင်ꩻနာꩻဖေႏ လနွောင်ꩻတမုဲင်မျိုꩻ လတွမ်ႏတမုဲင် မဲ့ လတွမ်ႏတမုဲင် နာꩻ နဝ်ꩻတဲင်တွော့ꩻ မဲ့ယိုနဝ်ꩻ မိဉ်ႏအဝ်ႏထီႏနဝ်ꩻ ထွာလနယ် လတနယ် နာꩻယိုနဝ်ꩻ မိဉ်ႏအဝ်ႏဟွိုန်ကရိုꩻနဝ်ꩻ နာꩻလနယ် လတနယ် နဝ်ꩻကလိုꩻတဖြာꩻယိုနဝ်ꩻ မဲ့မိဉ်ႏပေ့ နာꩻမိဉ်ႏခေ့ထိုနဝ်ꩻ ပညာအီႏလအခွင်ꩻ အီႏအဝ်ႏနယ်ဟောင်း အဝ်ႏတဝ်း နာမတဲင်တွော့ꩻ သုတမယဉာဏ်ယို ကလနွောင်ꩻအီႏဒါႏကရိုꩻနဝ်ꩻ မဲ့တွမ်ႏ နာꩻ တမုဲင်တွမ်ႏတမုဲင်နဝ်ꩻ နာမတဲင်တွော့ꩻ မဲ့တွမ်ႏနာꩻ ကအဝ်ႏဒါႏပုဂ္ဂိုလ်ကရိုꩻနဝ်ꩻ မဲ့နဝ်ꩻ လိုမ်းမာꩻအီႏတမုဲင် နာꩻနဝ်ꩻ လိုမ်းမာꩻအီႏတမုဲင် နဝ်ꩻကမဲ့အဝ်ႏတဲ့ မထွာ နာꩻအဝ်ႏတဲ့ မိဉ်ႏတနာꩻတဝ်းနဝ်ꩻ ပါယိုတဖြာꩻ ပညာအီႏလနယ်ဟောင်း လတဝ်း နာမတဲင်တွော့ꩻ သုတမယဉာဏ်ကရိုꩻယိုနဝ်ꩻ ပညာနရဏံ ရတနံ ပညာကရိုꩻနဝ်ꩻ မဲ့ယိုကထွာ နာꩻယိုကနာꩻ ကသေကဒါႏလွဉ်ဒါႏယိုနဝ်ꩻ ထွာအီႏတမုဲင် ပညာ ထွာအီႏတမုဲင်နဝ်ꩻ ပညာမိဉ်ႏအဝ်ႏနဝ်ꩻ အမာꩻအမဲဉ် အဟဝ်အကုဲင်ယို ကချင်နွောင်ꩻ ကစိတ်ကူနွောင်ꩻ ကဝေဖန်နွောင်ꩻ ကဆုံꩻဖျတ်နွောင်ꩻဒါႏနဝ်ꩻ ဟဲ့ꩻဉာဏ် ဟဲ့ꩻတမုဲင်နဝ်ꩻ ဉာဏ်နဝ်ꩻ အဝ်ႏမကူထွာလွဉ် အဝ်ႏပညာထွာလွဉ် အဝ်ႏတမုဲင်ထွာလွဉ် သွဉ်ပညာကရိုꩻယိုနဝ်ꩻ သွဉ်ဗာႏဆရာႏထျꩻ သွဉ်ဗာႏတမုဲင်ထျꩻ ဆရာႏကဖေႏနီ ဆရာႏကသွဉ်နီနဝ်ꩻ သွဉ်အလင်နယ် သွဉ်ပညာနယ် ပညာနဝ်ꩻ မာꩻထွာဖေႏတမုဲင် ဉာဏ် ပညာနဝ်ꩻ မာꩻထွာဖေႏတမုဲင် နဝ်ꩻကလောကကိုကရိုꩻယိုနဝ်ꩻ ပညာနဝ်ꩻ အရေꩻကီꩻနယ်ကီꩻတနယ် ပညာနဝ်ꩻ မာꩻထွာဖေႏတမုဲင် ဉာဏ် နဝ်ꩻမတဲင်တွော့ꩻ ပညာနဝ်ꩻ မာꩻထွာဖေႏဉာဏ်တဲင်တွော့ꩻ ဉာဏ်ကရိုꩻနဝ်ꩻ မာꩻအီႏထွာတမုဲင်ဗွေႏနယ် နီတကာႏမူႏခိုသီး ဘဝသံသရာတဖူꩻကို ကအဝ်ႏလွေꩻ ကအဝ်ႏထောင် ကအဝ်ႏကာႏယို အမာꩻဖေႏကဆေ့ꩻ အမာꩻဖေႏကခြော အမာꩻယိုနဝ်ꩻ ဖေႏကမော့ꩻဗာႏမွိုန်းဒွုမ်တဲင်တွော့ꩻ တွိုႏအဆုဲင်ꩻသွတ်ꩻသွူနဝ်ꩻ ဘဝသံသရာဒုက္ခခန္ဓာတဖူꩻကိုယို ခန္ဓာဒုက္ခ ဘဝဒုက္ခ သံသရာဒုက္ခသွူ ဖေႏကလွတ်နွောင်ꩻသွူနဝ်ꩻ ဉာဏ်ယိုနဝ်ꩻ ထွာမာꩻလ နဝ်ꩻမတဲင်တွော့ꩻ နာꩻတရာꩻကရိုꩻနဝ်ꩻ တမုဲင်ဖေႏကထွာနယ် ဉာဏ်ဖေႏကထွာ တမုဲင်ဖေႏကထွာ နာꩻနဝ်ꩻ နာꩻဒျာႏတဲင်တွော့ꩻ လွဉ်ဗေင်ႏမွန်းဆိမ် မဲ့တခိန် အရသာအီႏအဝ်ႏနယ်ဟောင်း ယဖြာꩻဖြာꩻကရိုꩻနဝ်ꩻ နာꩻတရာꩻ မကောင်းလွေꩻ ဗေင်ႏမွန်းနယ်တဝ်း မကောင်းသေတဝ်း ပါစောက်ဟောင်းမွိုးတဒါ။ ယဖြာꩻဖြာꩻနဝ်ꩻ မွေးတဝ်း ပော့လွေꩻနာꩻသွူ မော့ꩻနာꩻသွူတရာꩻနဝ်ꩻ ထိုမ်ႏဒျာႏ တစောက်အုံဘလောက်ကျင်တစဲင်အုံနဝ်ꩻ ယဖြာꩻဖြာꩻနဝ်ꩻ ပြုတဲ့သာယာတဲ့တေ ယဖြာꩻဖြာꩻနဝ်ꩻ မွေးတဝ်း ခင်နယောင်ချာ ယဖြာꩻနဝ်ꩻ ထွားငါတဲ့ ထွားငါအာ။ ယဖြာꩻနဝ်ꩻ ဆုတ်ချာဆုတ်ချာတဲ့ ဝဲက်ငိုးခါ ပိုတယို့ စွိုးပိုတသဲင်ꩻတငါတဲ့ ကလိုꩻကမာꩻသီး။ မဲ့အဝ်ႏနဝ်ꩻ အဝ်ႏလိုႏထွာ၊ နားအဝ်ႏနဝ်ꩻ အဝ်ႏလိုႏ။ နဝ်ꩻတဲင် မဲ့မိဉ်ႏတထီႏတဒွုမ်နဝ်ꩻ ပညာႏအီႏလꩻဗာႏယိုနေ။ နားမိဉ်ႏတဟွိုန်တဒွုမ်နဝ်ꩻ အီႏလꩻဗာႏပညာႏယိုနေ။ ယိုတဝ်းနဝ်ꩻ တကာႏ နဝ်ꩻမꩻတဲင် မဲ့အဝ်ႏခိန်ႏ အလိုႏထွာအာအာလိတ်၊ အလိုႏထွာအာအာ ကလꩻနဝ်ꩻဒါႏ ပညာႏ။ ဝင်ꩻခမ်းလင်သွူနဝ်ꩻ ဝင်ꩻအီႏလꩻဗာႏ ပညာႏတဗာႏတဗာႏနဝ်ꩻ ဝင်ꩻခမ်းလိုပ်နေ ဝင်ꩻရွဉ် ဝင်ꩻခံႏတဲ့ ဝင်ꩻလွေꩻတဖူꩻ၊ ဝင်ꩻလွေꩻထိုမ်ႏဒေသန္တရ ပညာႏဗဟုသုတ ထာꩻဒါႏတသေ။ ကွယ်ႏတွော့ꩻ နီဗွေႏစင်ꩻသီး ပအိုဝ်ႏနယ်ႏယို ပအိုဝ်ႏဒေသယို ပရိုꩻပညာႏနဝ်ꩻ တဗော့အန္တရာယ်ငါတဝ်း။ ပညာႏနဝ်ꩻ ဗော့အန္တရာယ်နေ။ နဝ်ꩻ ထွာစမꩻ နီတကာႏသီး။ နီပအိုဝ်ႏဒေသ ကရိုꩻယိုနဝ်ꩻ ပညာႏကရိုꩻယို အသေနာႏဒဲး မသေနာႏဒဲးစင်ꩻ ပညာႏမကောင်းသေတဝ်း။ ပညာႏစင်ꩻအဝ်ႏတဝ်းလိုꩻနဝ်ꩻ ကတူႏနုဲင်းနုဲင်းဝင်ꩻတဲ့ ကတူႏအဝ်ႏတဖြုံႏနုဲင်းနုဲင်းဝင်ꩻတဲ့ ဝင်ꩻကတူႏနဝ်ꩻ ဝင်ꩻသွုံꩻလꩻ နီကတူႏနဝ်ꩻ မာꩻထွူတဒဲးငေါ်။ ပညာႏမိဉ်ႏအဝ်ႏတဝ်းနဝ်ꩻ ကတူႏမာꩻထွူတမုဲင်။ ဥပမာတကာႏသီး ယူႏစင်ꩻ ဖြောင်းပါနဲ့ပါတနယ်။ ဖြောင်းနဝ်ꩻ မာꩻအီႏတမုဲင်တာႏ အံႏမိဉ်ႏတတာႏတဲ့လꩻတနာ်။ ယဖြာꩻနဝ်ꩻ သွုံꩻနီတကွို အအံႏထာꩻတာႏနေနဝ်ꩻ အမိဉ်ႏလွေꩻအံႏဒျာႏ မလာဆန်းကော မိဉ်ႏလွေꩻအံႏဒျာႏ ဝင်ꩻဒဲဉ်လုနဝ်ꩻ ငတ်ꩻပန်းသွံပန်း တွမ်ႏမိဉ်ႏနာꩻဒျာႏတရာꩻနဝ်ꩻ တွမ်ႏစူတပင် ပေႏခါဖြောင်း သွဉ်နေမုဲင် သွဉ်အုဲင်ဒါႏတဝ်း။ နဝ်ꩻမꩻ နီစင်ꩻသီး ဗာႏမိဉ်ႏဩတရာꩻနဝ်ꩻ ဖြောင်းကရိုꩻနဝ်ꩻ အလိုႏမာꩻထွူအီႏတဝ်းနယ်ငါ။ ဖြောင်းနဝ်ꩻ အလိုႏမာꩻထွူမွူးတမုဲင်။ တကာႏသီး မာꩻထွူမဲ့ငါနဝ်ꩻ နေင်ႏပေါင်ꩻခမုဲင်လဲဉ်းနဝ်ꩻ မာꩻထွူနေနဝ်ꩻ။ ကွယ်ႏတွော့ꩻ ဒေါ့ꩻတွိုင်ꩻကဖြွဉ် သွဉ်တွိုင်ꩻကလꩻဒါနဝ်ꩻ လိုꩻတမုဲင်နဝ်ꩻ။ တကာႏသီး ဒုံထျꩻဒုံသောင်ဖုံႏနဝ်ꩻ ဖုံႏပနာဖုံႏအဝ်ႏနေ။ တကာႏသီး ထူႏတွမ်ႏတိင်ႏတဲ့ လွေꩻရွတ်နယ်မွန် ခွန်ခမ်းခြွိုင်ꩻဟဝ်သချင်ꩻ ဖူးအီႏသေနေ။ ဖူးပနာ ဖူးပနာ လုဝင်ꩻတဲ့ ဖူးနမျိုꩻသေ။ နဝ်ꩻက လွေꩻရွတ်နယ်စ ပနာမွေးအီႏသေနေ။ အဖြောင်းပါတဲ့ လꩻတမုဲင်လွုမ်ꩻ အံႏအီႏထာꩻလွုမ်ꩻ လွဉ်နုဲင်း စင်ꩻဖါဖူး စင်ꩻဖါပနာ ဖေႏဟော်ꩻဖေႏနာꩻတရာꩻ အီႏလꩻနေ။ တလꩻတဝ်းနဝ်ꩻ တကာႏသီး လွေꩻရွတ်နယ်စ မွိုးကွတ်ပိုင်သဲင်ပျော်ပျော် ပနာအီႏသေနေ။ ဖူးအီႏသေနေ။ ကအလွင်းယဲက်တဲ့ တဒုံခါခါ ထွီႏသူတကာႏ တကာႏသီး ဟဲ့ꩻတယိုထွီႏ ရွတ်ကွယ်ႏဩကာသ ကဖေႏနဝ်ꩻ ငတ်ꩻစွဲ ကဖေႏနဝ်ꩻ တရေင် အီႏဒါႏနေ။ ဖြောင်းနဝ်ꩻ မာꩻထွူတမုဲင်။ မာꩻထွူဒျာႏမဲ့ငါလွုမ်ꩻ။ နဝ်ꩻက နီတကလိုꩻတကာႏမသီး ယိုခါနဝ်ꩻ သဲင်ထွာလူနယ် သဲင်ထွာလိုꩻနယ် သဲင်ထွာဗျမၤနယ်။ မနေႏ ခါတစဲငါ မဉ်ႏလူဗျမၤပါဒါႏ လူသေဖုံႏ လူဟံႏဖုံႏနဝ်ꩻ ပါနယ် ပါတနယ်နဝ်ꩻ ပါဒါႏ။ ယွန်းနဝ်ꩻ တကာႏသီး ဟဲ့ꩻဝင်ꩻမွေးတနယ်။ လွဉ်လွဉ်နုဲင်း ဗွေႏ လွဉ်လွဉ် ယွန်းစနဝ်ꩻ ဓမ္မစကြာသစွိုꩻနဝ်ꩻ သမန္တာ စက္ကဝါလေတု သီး ဟဲ့ꩻဝင်ꩻမွေးနေ။ ဗွေႏစင်ꩻသီး တကာႏပအိုဝ်ႏနဝ်ꩻ ကဲဉ်းအာအာ ဖိတ်လူ ပင်လိုꩻမွေးနာꩻကျို။ ယလဲင်လဲင်နဝ်ꩻ ပသာချာတဝ်းဝင်ꩻကရိုꩻ ဒါႏတေဟဲ့ꩻလော့ ပသာချာဒါႏတဝ်း။ တနာလိုꩻကုသိုလ်ကံ ဆေꩻဆာ လူမွိုးသဲင်တဒဲးသဲင်ကဒျာႏ မꩻတဝ်း နဝ်ꩻမꩻတဲင် ပအိုဝ်ႏခတ်တလဲင်နဝ်ꩻ ကျောင်ꩻတကျောင်ꩻနေနေ။ ကျောင်ꩻလကတူႏယိုတဲ့ တမွေးတဝ်း။ ကျောင်ꩻလကတူႏ တမွေးတဝ်းနဝ်ꩻ တကလုံးတဖြာꩻ တကာႏမမန်းနဝ်ꩻ သမ်းလူႏမီႏကျောင်ꩻတဲ့ စင်ꩻနာꩻကျောင်ꩻကျိုနဝ်ꩻ ဖိတ်လူပင်လိုꩻနဝ်ꩻ အွဉ်ႏခါ ပကျောင်ꩻမော်။ ပကျောင်ꩻမော်နဝ်ꩻတဲ့ ဝင်ꩻ လူႏနေသကနော် အဝ်ႏစကီတဲ့ ဖေႏကလင်ꩻနုဲင်းခမ်းရာႏ အဝ်ႏကလꩻတဲ့ ဖေႏကထန်ႏသွော့နုဲင်းထီ အဝ်ႏစကီတဲ့ ဖေႏကလင်ꩻခါယိုခါခါ တကာႏနီသွဉ်းသီး ဆီလီတန်ဖေႏ ရိုသေကုသိုလ် ဂါရဝ ဒါန ဖိတ်ပင်လဝ်း။ နီသွဉ်းသီး ကဖိတ်ဒါႏတွိုင်ꩻနဝ်ꩻ နမူႏတနမ်းဒေဝလို့ စွိုးစွိုင်ꩻထွူတမော်နဝ်ꩻ ကျောင်ꩻကိစ္စသမ်းပေါႏ လင်ꩻထိုခန်းဒျာႏ။ ကုဲင်ကဝ်တလင်ꩻနဝ်ꩻ တွမ်ႏတကာႏမန်း မာꩻသူသီး စွိုးစွိုင်ꩻထွူတဲ့ တကလုံးဖြာꩻနဝ်ꩻတဲ့ အဒေါ့ꩻကျောင်ꩻတကာႏ ဟဲ့လူ နတ်ပျံပို့လိုက်လေကွာ လူနော် ဖိတ်နဝ်ꩻ ဖိတ်ပအိုဝ်ႏနေ။ တနာလူပအိုဝ်ႏဖုံႏလွဉ် တနီတနော်ဖုံႏလွဉ် စွိုးစွိုင်ꩻသဲင်စွိုင်ꩻထွူနဝ်ꩻ ဝွေꩻမျꩻထာꩻဖါတန်တန်စွိုင်ꩻထွူနဝ်ꩻ အွဉ်ႏမန်းပသာသဲင် လူအုဲင်သဲင်တာႏ တနာလူနုတ် နဝ်ꩻမန်းတဲ့ ပျံပို့လိုက်လေကွာ။ ပြန်ကြားရေး ဟော်လွဉ်ဖေႏဒါႏ တရာꩻနဝ်ꩻ မိဉ်ႏဟေမုဲင် မိဉ်ႏဖေႏဆဲကဏ္ဍနဝ်ꩻတဲ့ သေချာ တကောက်တဝ်းတဒုံလွုမ်ꩻ။ တရာꩻကတိုꩻစဲဉ်ႏ မိဉ်ႏဟေမုဲင်နဝ်ꩻ ဟိုတန် ရတနာ မိဉ်ႏတွဉ်ႏနုဲင်းခမ်းနလꩻတဲ့ အတဆီလွုမ်ꩻ။ အကတိုꩻစဲဉ်ႏ မိဉ်ႏဟေမုဲင် တဒျာႏတလဲင်ႏ။ ဟိုတန် ရတနာ ဖုံႏတရူးမꩻယလဲ့နဝ်ꩻ တွမ်ႏနေလဲ။ ဟိုတန် ရတနာ တွမ်ႏဒါဒါ။ မိဉ်ႏဟေမုဲင်စနဝ်ꩻ ဒေါ့ꩻတလဲင်ႏ။ တွမ်ႏငါကတိုꩻစဲဉ်ႏ ဆေ့ဆေ့ငါတဲ့ စူမိဉ်ႏတွိုႏသဲင်လမ်းနဝ်ꩻ စူလောင်းနဝ်ꩻ အဒင်ႏကတိုꩻတဲ့ ယုံစံမုဲင်။ စူလောင်းနဝ်ꩻ အဒင်ႏတမုဲင်။ စူလောင်းနဝ်ꩻ အဒင်ႏတမုဲင်။ စူလောင်းနဝ်ꩻ အဒင်ႏတမုဲင်။ စူလောင်းအဒင်ႏကတိုꩻနဝ်ꩻ ဗေင်ႏတခုနေလဲ့နဝ်ꩻ လꩻတနယ်။ မိဉ်ႏဗေင်ႏနေစနဝ်ꩻ ကတိုꩻလောင်းနဝ်ꩻ အဒင်ႏစူ မွေးတဝ်းနေနဝ်ꩻ မွေးတနေ။ ဒေါ့ꩻတဗန်ႏနေလဲ့။ စူလောင်းနဝ်ꩻ အဒင်ႏတမုဲင်။ အဒင်ႏကတိုꩻတဲင်တွော့ꩻ ယထာꩻနဝ်ꩻ အံႏဒဲဉ်တွိုႏတဲ့ အဒင်ႏစူလောင်းနဝ်ꩻ ဗေင်ႏဒါႏ မွေးတနယ်။ နဝ်ꩻတဲင်တွော့ꩻ တရာꩻကတိုꩻစဲဉ်ႏနဝ်ꩻ မိဉ်ႏတွမ်ႏတဲ့ တခါသီး ဖေႏကစွုမ်ႏသꩻ။ နာꩻတရာꩻကရိုꩻနဝ်ꩻ အဓိကမဲဉ်ႏဒေါ့ꩻ ဖေႏတမုဲင်နယ်တဲင်တွော့ꩻ ဖေႏကလꩻတမုဲင်။ ဖေႏကလꩻ ပညာ။ ဖေႏကလꩻတမုဲင်နဝ်ꩻ ပညာကရိုꩻနဝ်ꩻ မာꩻထွာအလင်နယ် မာꩻထွာဉာဏ်နယ်။ ဉာဏ်မိဉ်ႏအဝ်ႏ တရာꩻဗွေႏကထွာဒါႏ နီဗွေႏဘုရာꩻပဉ္စံ သီလဂုဏ် သမာဓိဂုဏ် ပညာဂုဏ် ဝိမုတ္တိဂုဏ် ဝိမုတ္တိဉာဏ ဒဿနဂုဏ် ယိုတဲ့နဝ်ꩻ 40 သင်္ကေတပိုင် ခမသဲဉ် ကထဲမ်ဒါႏ ပါရမီ 45 ပါး အယံထွာ ကဟော်လင်သေခါဒါႏ ဓမ္မခန္ဓာ သသွင် လစ်ခြိုင် လစ်ခြိုင်ခြိုင် ကျံလလွဉ် ကပျော်နီနာသု ကပျော်နီနာသ ကမာꩻခွါအီဒါႏ ဝိနည်းသတ္တဝါသီး အသွိုဉ်ႏဖူးယို ကထွာအီဒါႏ တရာꩻတဲ့နဝ်ꩻ ဗွေႏမျတ်ဘုရာꩻကောသေခါဒါႏ ဒေသနာတရာꩻယို ကထိန်ႏထမ်ဖေႏဒါႏ ဗွေႏသံဃာတော်သီး သီလ သမာဓိ ပညာ သုံးပါး ဂုဏ်သိက္ခာတရာꩻဖုံႏယိုတဲ့နဝ်ꩻ အာရုံပြုရေꩻရတနာ သုံးပါး ဂုဏ်ကျေးဇူးတဲင်တွော့ꩻ ဒေါ့ꩻလန်လွေꩻစံ ပငါပရာꩻနဝ်ꩻ အွဉ်ႏတလိလိငဝ်း ဆံရဲလွတ်ကင်ꩻ လလင်ချမ်းသာ ယိုတန်ငါ ချမ်းသာထင်ငါငါ ဗုဒ္ဓ ဓမ္မ သံဃ ရတနာ ဗုဒ္ဓ ဓမ္မ သံဃ ရတနာ ကိုးကွယ်ဆက်ကပ် ဗြဟ္မာနဝ်ရာ ဆံရဲလွတ်ကင်ꩻ လလင်ချမ်းသာ ယိုကတိဝေး တရာꩻကတိုꩻစဲဉ်ႏ မိဉ်ႏနယ်မုဲင်စံမွိုး ဖိုတန်ရတနာ တွမ်ႏဒါဒါ။ နဝ်ꩻမꩻတဲင်တွော့ꩻ ဖိုတန်ရတနာတဲ့ ရတနာကရိုꩻယိုနဝ်ꩻ လောကီရတနာ လောကုတ္တရာရတနာ အဝ်ႏနီမျိုꩻ။ အဝ်ႏတမုဲင်မျိုꩻ နီမျိုꩻကရိုꩻယိုနဝ်ꩻ လောကီရတနာ လောကုတ္တရာရတနာ။ နီမျိုꩻနဝ်ꩻ တမုဲင်တမုဲင် လောကီရတနာ လောကုတ္တရာရတနာ။ ရတနာတမုဲင်မျိုꩻ ရတနာကရိုꩻနဝ်ꩻ တမုဲင်ဗွေႏ မိဉ်ႏရိုꩻနုဲင်းနဝ်ꩻ အမန်ႏစုံခွါ အမန်ႏနစ်သက်ဒါႏနီနာꩻ သꩻတဲင်တွော့ꩻ ဟဲ့ꩻတမုဲင် ရတနာ။ ဟဲ့ꩻတမုဲင်နဝ်ꩻ ကလိုꩻကမꩻသီး ကအဝ်ႏဟွဲးဒါႏ ရွဉ်ဖုံႏ ခံဖုံႏ အလင်နယ် ရတနာနယ်။ နဝ်ꩻနဝ်ꩻ တမုဲင်ရတနာ။ လောကီရတနာ။ တမုဲင်ရတနာ။ လောကီရတနာကရိုꩻနဝ်ꩻ အငိုꩻပေါႏနယ် အငိုꩻကားနယ်။ ပေါႏသတဲ့ ပေါႏဒျာႏ ကားသတဲ့ ကားဒျာႏ။ မိဉ်ႏဒေါ့ꩻစံစံနဝ်ꩻ ပေါႏကား ကားပေါႏ နဝ်ꩻမဲဉ်ႏနုဲင်းဝင်ꩻ မွေးသွူ လောကီရတနာကရိုꩻယိုနဝ်ꩻ ရတနာကရိုꩻနဝ်ꩻ အလင်တမွေးတဝ်း။ မာꩻကေနပ်ဖေႏဒါႏနီ မာꩻသꩻရျူႏဖေႏဒါႏနီ မာꩻချမ်ꩻသာႏဖေႏဒါႏနီ ရတနာ။ မွေးသွူ ရတနာကရိုꩻ အဝ်ႏတမုဲင်မျိုꩻ နီမျိုꩻ။ လောကီရတနာကရိုꩻနဝ်ꩻ သဲင်ꩻခံပတ္တမြား နီလာသင်ꩻထာꩻ လုံးဟဝ် စတဲင်တ အဝ်ႏလွုမ်ꩻအာ ဖါတဲ့ အီႏစေꩻအာတဲင်တွော့ꩻ ရွဉ်တဲ့ တွိုႏစနျာလမ်းငါ၊ ကားပွင်တဲ့ တွိုႏစနျာလမ်းထျꩻ၊ ထီတဲ့ တွိုႏစနျာလမ်းငါ၊ အီႏစေꩻအာအာတဲ့ တွိုႏစနျာလမ်းထျꩻ။ ကွယ်ႏတွော့ꩻ ဘဝပန်အွဉ် ကုသိုလ်ကံတရာꩻ ဒါနမာꩻထွာ ပါလွဉ် လွုမ်ꩻတဲင်တွော့ꩻ သဲင်ꩻခြေꩻသဲင်ꩻခြာႏ။ ကွယ်ႏတွော့ꩻ တဖြာꩻ တကာႏသီး မဲဉ်ကိုယ်ကီယုံစံ။ မိဉ်ႏထွာနယ် လိုꩻကဉ်ပိုလီ သွꩻအီႏဆေ့ꩻ။ ကွယ်ႏတွော့ꩻ မွိုးဖါနဝ်ꩻ ရွဉ်သမ်းလွုမ်ꩻ ရွဉ်သမ်းအာ ခံႏအီႏစေꩻဥစ္စာ ရွဉ်ဗွာသမ်း အဝ်ႏဗော်တဲင် အမွိုးဖါစွဉ်ႏ ခြွိုင်းနွောင်ꩻနွောင်ꩻ ဖေႏကရိုꩻနဝ်ꩻ ရတနာကရိုꩻဒါ ရွဉ်ရတနာ ခံႏရတနာ စွဉ်ႏအဝ်ႏဗွိုန်အာကရိုꩻ တင်ꩻတေꩻနယ် တင်ꩻတေꩻတနယ် တင်ꩻတေꩻဖါတန်တဲ့ ထွားမိုꩻတပင် ထွားဟံႏတပင် မွိုးဖါရွဉ်စွဉ်ႏလွုမ်ꩻနဝ်ꩻ ဒုံကိုရပ်ကို ပါကျိုးပါစွုမ်ႏ ဖဲတင်ꩻတွိုႏသား အီႏအဝ်ႏနယ် အဝ်ႏတနယ် အီႏလွုမ်ꩻနယ် လွုမ်ꩻတနယ်နဝ်ꩻ မဲ့ထွားခန်း မိုꩻတဖြုံႏ ဟံႏတဖြုံႏတယဝ်ႉ မွိုးဖါ ပစ္စည်းကရိုꩻဒါ လောကရတနာ။ မိဉ်ႏသွူတမျိုꩻကရိုꩻနဝ်ꩻတဲ့ သံသရာဆစ်ဆစ် သံသရာရေꩻသွူ ကလွေꩻအီဒါ သံသရာထငါ ဖေႏကစွိုး သံသရာထငိုးသွူ ဖေႏကယဉ်သွူ။ ဟဲ့ꩻတမဲင်ရတနာနယ် သီလရတနာ သမာဓိရတနာ ပညာရတနာ။ တမဲင်ရတနာနဝ်ꩻ သီလရတနာ သမာဓိရတနာ ပညာရတနာ။ နဝ်ꩻက သီလ သမာဓိ ပညာ သွံပါꩻကရိုꩻယိုနဝ်ꩻ အလင်နယ် ရတနာနယ်။ နဝ်ꩻ တမဲင်ရတနာ လောကုတ္တရာရတနာ။ လောကီရတနာကရိုꩻယိုနဝ်ꩻ ပော့ꩻမိဉ်ႏ ထူႏလွေꩻငါတအာမွေးတနဝ်ꩻ တနီꩻနဝ်ꩻ ခမဲင်နားရီႏ တနီꩻယိုနဝ်ꩻ အဝ်ႏခမဲင်နားရီႏ 24 နားရီႏနဝ်ꩻ ထိုမ်ႏကုသိုလ် တနားရီႏဗွေနေနယ် ဝေးဝေး ထူႏလွေꩻငါတအာအာနေဟောင်းနေနဝ်ꩻနဝ်ꩻ တကာႏသီး နားလည်စဲနော်။ သမ်းရိုꩻထူႏလွေꩻငါတအာတဲ့ တနီꩻနဝ်ꩻ အဝ်ႏခမဲင်နားရီႏ 24 နားရီႏနဝ်ꩻ တနီꩻလွုမ်ꩻလွုမ်ꩻနဝ်ꩻ မာꩻကုသိုလ် တနားရီႏဗွေနေ ဩကာသ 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 စငါ ဩကာသ လီပေႏ သမ်းသု တကျက်ကိုလိုꩻများခွေ ဩကာသ တကျက်တနယ် စနေတကာႏ တနီꩻတနီꩻ 24 နားရီႏယိုနဝ်ꩻ မာꩻကုသိုလ် တနားရီႏ သီလကုသိုလ် သမာဓိကုသိုလ် ပညာကုသိုလ်။ ဟန်ႏနီꩻယိုနဝ်ꩻ ပော့ꩻမဲ့သေတလဲင်ႏချင်တဲ့ ခွေမဲ့သေလဲင်ႏ ကွပ်ပွိုးခွေတသီတဝ်းတဲ့ ခွေအမုန်နေတဲ့က ခွေသီလသောက်တဲ့ အခွင်ꩻအမယို သီလ ဟန်ႏနီꩻယိုနဝ်ꩻ ခွေယိုနဝ်ꩻ ဖေႏကထွာလိုꩻဖိုး ဖိုးတိုတန်ယို ခွေနဝ်ꩻ ဟန်ႏနီꩻယို ကာယကံ ဒုစရိုက် ဝစီကံ ဒုစရိုက် အပါယ်နီပါꩻ ဖေႏကထွာဗာႏမွိုးတဝ်း ခွေထီမာꩻလꩻ။ နဝ်ꩻနဝ်ꩻ တမဲင်ရတနာတဲ့ သီလရတနာ။ တမဲင်ရတနာ မွေးနော်။ နဝ်ꩻက သီလရတနာ ကအဝ်ႏဒင်ႏလဲဉ်းနဝ်ꩻ ပုဂ္ဂိုလ်နဝ်ꩻ တဖါ ဖြောင်းတွမ်ႏနမ်းယို အကုသိုလ်ထွာတဒွိုန်း။ တမဲင်တမဲင်နဝ်ꩻ ထွာတဒွိုန်း။ ဖြောင်းတွမ်ႏနမ်း တမဲင်တမဲင်နဝ်ꩻ ဖြောင်းတွမ်ႏနမ်းယို အကုသိုလ် ဖေႏကထွာဗာႏမွိုးတဝ်းကရိုꩻနဝ်ꩻ အလိုႏခြိုင်းတမဲင် အလိုႏခြိုင်းသီလရတနာ။ အလိုႏခြိုင်းတမဲင်ရတနာ။ နဝ်ꩻက သီလရတနာ ကခြိုင်းလဲဉ်းနဝ်ꩻ ပုဂ္ဂိုလ်ကရိုꩻနဝ်ꩻ ဖြောင်းယို အီႏဒေါ့ꩻငါထာꩻ နမ်းအီႏမာꩻငါထာꩻနဝ်ꩻ အီႏမာꩻနေဟောင်း။ တကာႏသီး လိုꩻတဖြာꩻကရိုꩻနဝ်ꩻ နမ်းလွေꩻနဝ်ꩻ ဆွဲကျိုးဖုံႏ ပေလာဖုံႏ ကတုဆဲးဖုံႏတဲ့ တကျောင်ꩻတလင်ꩻ အီႏချီဝေးအီႏဝေးတနဝ်ꩻ အီႏမာꩻနေ။ ပွိုးတမဲင်တဲ့ ဝွေꩻခြိုင်းက ဝွေꩻရတနာတဲ့ ရတနာထိန်ꩻက ဗွိုန်နယ်ဗွိုန်နဝ်ꩻနေနေ ဖြောင်းနမ်းယို ရတနာကရိုꩻ သီလရတနာ ဗွေမိဉ်ႏထိန်ꩻတဲ့ ပဲတဖြာꩻနဝ်ꩻ ကာယကံအမုꩻ ဝစီကံအမုꩻ ကရိုꩻဒါ ဒုစရိုက် ထာꩻမာꩻမာꩻဒု။ နဝ်ꩻ သီလရတနာ။ နံပါတ် 2 သမာဓိရတနာတဲ့ တမဲင်ရတနာ။ သမာဓိရတနာကရိုꩻယိုနဝ်ꩻ တမဲင်နယ်တဲ့ ပော့ꩻသီလယိုနဝ်ꩻ အဝ်ႏဗွိုန်ဒင်ႏလဲဉ်းသွူတဲ့ ပါယိုတဖြာꩻနဝ်ꩻ ကာယဒုစရိုက် ဝစီဒုစရိုက်နဝ်ꩻ ပော့ꩻယောမ်ꩻတဲ့ သမာဓိကရိုꩻနဝ်ꩻ တမဲင် နဝ်ꩻ ကံကောင်းစွာအာဓိတည်ကြည်မှု။ သꩻနဝ်ꩻ အဝ်ႏတကွို့ꩻတလီး သꩻတကွို့ꩻတမျိုꩻ။ နဝ်ꩻစဲနော်။ သꩻစူမုꩻကရိုꩻနဝ်ꩻ အစူမုꩻစူနယ် အဝ်ႏနီမျိုꩻ။ စူတွမ်ႏအဟဝ် စူတွမ်ႏအကုဲင်။ စူနေမုဲင်စ။ စူတွမ်ႏအကုဲင်နဝ်ꩻ တကာႏသီး ထွာစံႏဗွေႏကာႏသီး ပိုလီနဝ်ꩻ ကခွုမ်ချိုးကိန်းနဝ်ꩻ စူနယ် စူတနယ်။ ခြေအင်သေနေ။ ငါနဝ်ꩻ ဒွိုးဒဲဉ်သေနေ။ အဝ်ႏပွတ်အဖုံႏ အဝ်ႏနာႏအဖုံႏ ခွုမ်ချိုးအဖုံႏ ငါနဝ်ꩻ ဒဲဉ်ဗုံႏလဲဉ်းသေနေ။ စူတွမ်ႏအလင်နယ် စူတွမ်ႏအကုဲင်နယ်။ စူတွိုင်ꩻတဲ့ အယံမွေးနေဟောင်း မွေးတဝ်းနော်။ နဝ်ꩻတဲင်တွော့ꩻ စူတွမ်ႏအဟဝ် လိုꩻစူနေမုဲင်။ စူတွမ်ႏမေတ္တာ၊ စူတွမ်ႏဂုဏ်တော်။ စူနေမုဲင်စ၊ စူနေမုဲင်စ၊ စူတွမ်ႏမေတ္တာ ကရိုꩻယိုနဝ်ꩻ ကလိုꩻကမသီး ကကဒါႏဆဲင်ꩻ ကအုံသော့ꩻဒါႏလမ်း ကမာꩻဒါႏခြံဖုံႏယို အရဲအပါ။ ယံထဲင်းအရဲအပါနဝ်ꩻ တမုဲင် မေတ္တာအရဲအပါ။ တမုဲင်အရဲအပါ။ ဟန်ႏနီꩻယို ဗွေႏစံႏသီး ဒုံကို ရပ်ကို ဝေင်ꩻကို ခမ်းထီကို အလိုႏတမုဲင် အလိုႏမေတ္တာ။ အလိုႏတမုဲင်နဝ်ꩻ။ နဝ်ꩻတဲင် မေတ္တာခွမ်လာယို နီနာꩻမူႏခိုသီး မိဉ်ႏကွဉ်းက မေတ္တာခွမ်လာယို မိဉ်ႏအဝ်ႏခြာနီနာꩻမူႏခိုသီး နမ်းလောင်း ဖေႏရန်ႏအန္တရာယ် အော်တိုမက်တစ်ကံ။ နဝ်ꩻမꩻတဲင် မေတ္တာကရိုꩻယိုနဝ်ꩻ ဒွိုန်းဒွိုန်းနဝ်ꩻ ကိုယ်ရီးမေတ္တာနဝ်ꩻ ခွေတဲ့ ဖေႏကချမ်ꩻသာႏနဝ်ꩻ၊ နီမွိုးနီဖါတဲ့ ဖေႏကချမ်ꩻသာႏနဝ်ꩻ၊ ဆရာႏသမားတဲ့ ဖေႏကချမ်ꩻသာႏနဝ်ꩻ၊ လိုꩻအမျာꩻတဲ့ ဖေႏကချမ်ꩻသာႏသွူနဝ်ꩻ။ ဒေါ့ꩻဒွိုန်းဒွိုန်းနဝ်ꩻ ကွပ်ပွိုးခွေတဖြာꩻ အမျာꩻ ဖေႏကခိုးလျားလွဉ်မွိုး၊ ကွပ်ပွိုးခွေတဖြာꩻ မွိုးဖါနီပါꩻ ဖေႏကခိုးလျားလွဉ်မွိုး၊ ကွပ်ပွိုးခွေတဖြာꩻ ဒုံကို အမျာꩻ ဖေႏကခိုးလျားလွဉ်မွိုး၊ ကွပ်ပွိုးခွေတဖြာꩻ ဒုံကို ဗွေႏဗွန် အွဉ်ငါပါတွမ်ႏတကား အမျာꩻ ဖေႏကနွားအာဗာႏမွိုး။ ကအွဉ်ဒါႏသꩻ မေတ္တာသꩻ။ တမုဲင်သꩻနဝ်ꩻ။ မေတ္တာကရိုꩻယိုနဝ်ꩻ မိဉ်ႏလꩻဝင်ꩻအကျိုꩻတရာꩻ၊ မိဉ်ႏလꩻတမုဲင်တရာꩻ။ ကွပ်ပွိုးခွေတဲင်တွော့ꩻ ဝင်ꩻဖေႏကချမ်ꩻသာႏသွူ၊ ကွပ်ပွိုးခွေတဲင်တွော့ꩻ မွိုးဖါနီပါꩻသꩻ ဖေႏကချမ်ꩻသာႏသွူ၊ ကွပ်ပွိုးခွေတဲင်တွော့ꩻ အမျာꩻတင်လသꩻ ဖေႏကချမ်ꩻသာႏသွူ ကရိုꩻဒါႏသꩻ လင်ꩻနယ် မေတ္တာသꩻနယ်။ နဝ်ꩻစဲ့ꩻနဝ်ꩻ နဝ်ꩻကမေတ္တာသꩻ ကအဝ်ႏဒါႏပုဂ္ဂိုလ်ယိုနဝ်ꩻ နိဝရဏတရာꩻ ငတ်ꩻပါꩻယိုနဝ်ꩻ အော်တိုမက်တစ် စူလင်။ နဝ်ꩻ သꩻစူကရိုꩻနဝ်ꩻ စူတွမ်ႏမေတ္တာ။ စူတွမ်ႏတမုဲင်နဝ်ꩻ။ ယင်းတမျိုꩻနဝ်ꩻ စူတွမ်ႏဂုဏ်တော်။ စူတွမ်ႏတမုဲင်နဝ်ꩻ။ ဂုဏ်တော်ကရိုꩻယိုနဝ်ꩻ ဘုရာꩻဂုဏ် တရာꩻဂုဏ် သံဃာႏဂုဏ် အဝ်ႏနယ် အဝ်ႏတနယ်နဝ်ꩻ။ နဝ်ꩻတဲင်တွော့ꩻ ဂုဏ်တော်ကွတ်ꩻပါꩻကရိုꩻနဝ်ꩻ ဒေါ့ꩻဒွိုန်းဒွိုန်းနဝ်ꩻ တကလုံးကမသီး ဘုရာꩻဂုဏ်တော်။ ဣတိပိသော ဘဂဝါ စတဲင်တဲ့နဝ်ꩻ မိဉ်ႏတမွေးတဝ်းတဲ့ တဘာဝတခြားတဲ့နဝ်ꩻ ဖုဲင်လဲဉ်းမွေး ခွေသွဉ်း ဆာခန်းတော့ မွေးနေ။ လိုꩻကတွိုႏတဲ့ သီးအုံသွူနဝ်ꩻ ဖုဲင်လဲဉ်းမွေး ခွေသွဉ်း ထင်ႏဆာအုံခန်းတော့ သီးအုံပါနေ။ လိုꩻကသီတဲ့ စဲင်ခဲင်သွူ တကားသီးလွေꩻထေပါနဝ်ꩻ ဖုဲင်လဲဉ်းနယ် အတဖုဲင်တဝ်းနေနေနဝ်ꩻ။ နဝ်ꩻတဲင်တွော့ꩻ အလိုꩻသေနယ်မုဲင်တဲင်တွော့ꩻ တဖုဲင်တဝ်းကိုနဝ်ꩻ နီအီႏဖြား၊ တဖုဲင်တဝ်းကိုနဝ်ꩻ နီအီႏဆာ၊ တဖုဲင်တဝ်းကိုနဝ်ꩻ နီအီႏသီ။ သꩻနဝ်ꩻ ယူႏကမ်းခါသွူနယ်နဝ်ꩻတဲင်တွော့ꩻ အုံတွမ်ႏတမုဲင်တဲ့ အုံတွမ်ႏဂုဏ်တော်။ အုံတွမ်ႏတမုဲင်နဝ်ꩻတကား။ နဝ်ꩻက ပမိဉ်ႏအုံတွမ်ႏဂုဏ်တော် အထွာတမုဲင်ဗွေႏနဝ်ꩻ သဒ္ဓါတရာꩻ တိုꩻလွဉ်၊ နိဝရဏတရာꩻ ယောမ်ꩻလွဉ်။ ဗောသဒ္ဓါတရာꩻ တိုꩻလွဉ် နိဝရဏတရာꩻ ယောမ်ꩻလွဉ်တဲ့ ယောဂီသီး ကလိုꩻကမသီး သꩻနဝ်ꩻ စူနယ် စူတနယ်။ အကစူဒါႏသꩻနဝ်ꩻ တမုဲင်သꩻ။ သမာဓိသꩻ။ တမုဲင်သꩻနဝ်ꩻ။ မိဉ်ႏလိုꩻယင်းတမျိုꩻ ကရိုꩻနဝ်ꩻတဲ့ သꩻ ကအဝ်ႏလောလွင်ꩻဒါႏယိုနဝ်ꩻ ဖေႏကစူကရိုꩻနဝ်ꩻ အွဉ်ဟွဲဖေႏ သမာဓိရတနာ။ အွဉ်ဟွဲဖေႏတမုဲင်ရတနာ။ သီလရတနာ၊ သမာဓိရတနာ၊ ပညာရတနာ။ ရတနာကမုဲင်ပါ။ တနီꩻတနီꩻယိုနဝ်ꩻ ကလိုꩻကမသီးနဝ်ꩻ ပေႏသဲင်ꩻနယ် ဖြားသဲင်ꩻနယ်၊ ဟဝ်သဲင်ꩻနယ် ဆာသဲင်ꩻနယ်၊ ဗော့သဲင်ꩻနယ် ညာသဲင်ꩻနယ်။ ယူႏလခိုနီꩻ ယူႏလခို ယူႏလတနီꩻ ကမလဲင်ႏကောင်းသေတဝ်း။ မိဉ်ႏယူႏလနဝ်ꩻ အီႏဖြားဗာႏထာꩻ ယူႏလခါတပါꩻ ကုသိုလ်ထွာ၊ အီႏဆာဗာႏထာꩻ ယူႏလခါတပါꩻ ကုသိုလ်ထွာ၊ အီႏသီဗာႏထာꩻ ယူႏလခါတပါꩻ ကုသိုလ်ထွာ။ ကုသိုလ် အော်တိုမက်တစ်ထွာ။ လလွဉ်စံႏဗွေႏစံႏ အီႏဖြားဗာႏထာꩻ ယူႏလခါတပါꩻ ကုသိုလ်ထွာ။ လစံႏ ယူႏလခါနဝ်ꩻ ဖြားလဲဉ်းနယ်။ အဖြားတလဲင်ႏ တစီꩻတစီꩻ အအုံအဝ်ႏနေ၊ အဆွိုးအဝ်ႏနေ။ အသူ ဗွေႏဗွန်အနောင်နားလီ ထီးနေ။ ထီးတဝ်း။ ထီးနယ်။ ထီးနယ် ထီးတနယ်။ နားလီသွူနဝ်ꩻ မိဉ်ႏဖြုတ်တခဲနဝ်ꩻ အရီးလွေꩻနယ် အီႏအုံနယ်။ တကားသီး အံႏတဒဲန်တနီꩻနဝ်ꩻ အုံနေ။ အုံတဝ်း ဖြားတလီလီ မွေးတနယ်။ နဝ်ꩻက တကားသီးနဝ်ꩻ သမ်းလိုꩻ လွေꩻမုဲင်လွေꩻတဝ်း အအုံဒျာႏ အအုံဒျာႏ အလွေꩻနယ်။ ယိုခါနဝ်ꩻ အအုံဒျာႏ အလွေꩻနယ်ယိုနဝ်ꩻ လွေꩻမကို လွေꩻထေအဖြား လွေꩻထေမကိုနဝ်ꩻ ခါတီတီတနယ် အအုံ အလိုꩻသွူ အလွေꩻတနယ် တနုဲင်း အအုံ ကလိုꩻကမသီးနဝ်ꩻ အအုံဒျာႏ အလွေꩻနယ်။ အအုံဒျာႏ အလွေꩻနယ်။ တချာတနဝ်ꩻ အုံမွေးတနော် အုံမွေးတလွေꩻနယ် နုဲင်းမလာ အအုံဒျာႏ အလွေꩻနယ်။ တကားတကိုယ အအုံဒျာႏ အလွေꩻနယ်။ လွေꩻထေ့ပကို လွေꩻထေ့အသားနဝ်ꩻ ဖြားတနီꩻနယ် ဖြားစွုမ်ႏနီꩻနယ် ဖြားတနာရီနယ် ဖြားနာရီတွိုင်ꩻနယ် ဖြားတမိနစ်နယ် မိနစ်တွိုင်ꩻနယ် နဝ်ꩻ အဖြားကရိုꩻယိုနဝ်ꩻ အယံသဲင်ꩻနယ် အငြမ်းသဲင်ꩻနယ် အငြမ်းသဲင်ꩻ သေတနီꩻနဝ်ꩻ တသီး ဝဲကတိတိ အယူလချာတတိတိ ဗာႏစဉ်တရူႏတရာꩻတဲင် စသနာခါနဝ်ꩻ ဖုသော့ ဖုသော့ ကလူꩻကွာ် ထွို့သော့ ထွို့သော့ ထွို့ဗာႏလဲင်ႏကောင်စဉ်အာ အလီးမေးရိုꩻ မွိုးဖါနဝ်ꩻ ထွို့မွိုးနွို့အပွာꩻ ထွို့ဗာႏဖြိုင်းနဝ်ꩻ သျင်ꩻထဲင်း ပွိုးတမုဲင်ꩻ ဖြိုင်းမချေႏနေ။ နဝ်ꩻလီးမေးကရိုꩻနဝ်ꩻ မွေးရန်ကလာကထွို့အပွာꩻနဝ်ꩻ ထေးဗာႏတမုဲင်ꩻ ထေးဗာႏဖြိုင်း ဖြိုင်းချေႏက ပတမွေးစံသီး ဆရာႏနဝ်ꩻမုဲင်ꩻ ဆရာႏနေး ကလူꩻဗာႏဗွာ မွေးတမုဲင်ꩻ လိုꩻတဖြာꩻယိုနဝ်ꩻ ဆရာႏစဉ်ကွာ်နဝ်ꩻ ကလူꩻစံအုံတဝ်း ကလူꩻစဉ်စံအုံတဝ်းတဲ့ ဆရာႏကဗွာဒါ ကလူꩻနဝ်ꩻ ဗွာဖေႏဗာႏနဝ်ꩻ နာꩻသမ်းတလီတဒျာႏ လိုꩻဖြားကလူꩻဗွာသနဝ်ꩻ ထူႏကုံႏသနယ်နဝ်ꩻ ယိုမငါနဝ်ꩻ ထူႏကုံႏကရာႏမွေးတဲ့ ထူႏကုံႏသနယ်နဝ်ꩻ လလန် မွေးစံတလဲ အီႏဖြားဗာႏထာꩻ ယူႏလထာꩻ တပါꩻကုသိုလ်ထွာ ရတ္တိလီစံ လွေꩻငါတမံၤဝဲ အီႏဆာဗာႏထာꩻ ယူႏလထာꩻ စပယ်ရှယ်နေတဒျာႏ ယိုကိုနဝ်ꩻ အီႏလတ်နေကဆာ ဗွေႏစံတဲ့ ဆာဒါနေ တကာႏသီးတဲ့ ဆာဒါနေ တကာႏသီးကလခန္ဓာယိုနဝ်ꩻ ခန္ဓာဟဝ်နယ် ခန္ဓာဆာနယ် ဆာတဆာတဝ်းနဝ်ꩻ အုံတဲင်စ ယဟန်တယိုခါ ဗွိုန်နေဝင်ꩻ တကာႏသီး အုံတဲင်စနဝ်ꩻ ကမုဲင်နာရီ 6 နာရီခွဲ အဝ်ႏဒျာႏ 7 နာရီ အဝ်ႏဒျာႏ မွေးနယ် မွေးတနယ် အုံစစနဝ်ꩻတဲ့ အီႏသေဝေꩻ စင်ꩻလ 1 နာရီနဝ်ꩻ လျားတနယ် အစစနဝ်ꩻ လိုမ်းတဲ့လျားတနယ် ပေါႏလျားတဲ့ ဆာတနယ် အဆာကရိုꩻနဝ်ꩻ အဝ်ႏညာꩻနယ် အဗော့လွုမ်ꩻနယ် နဝ်ꩻကထဆာကရိုꩻနဝ်ꩻ အလင်နယ် ခန္ဓာယိုနယ် နဝ်ꩻက ခန္ဓာကလဒါ ပုဂ္ဂိုလ်နဝ်ꩻ လအလင်နယ် လထဆာနယ် ဘုရားနဝ်ꩻ ရုပ္ပတ္တိတိ ရူပံ အခိန်ႏတွိုင်ꩻဖုက်လမ်းနဝ်ꩻ ရုပ် ရောဂောတိခော ဘိက္ခဝေ ရူပနာမေတာနိ ဝသနာ ခန္ဓာက ရုပ်ခန္ဓာကလဒါ ပုဂ္ဂိုလ်နဝ်ꩻ တွမ်ႏကလရောဂါဗွိုန်ဝင်ꩻတဲ့ လတမုဲင်ဗွိုန်ဝင်ꩻ နဝ်ꩻက ကလခန္ဓာနဝ်ꩻ လတမုဲင် ရောဂါ လတမုဲင်နဝ်ꩻ ရောဂါမွေးတမွေးတ တကာႏသီး ကီယူႏစမွိုး တောင်ႏကီꩻကိုသူ ဆဲင်ကိုသူ ပစာ ဆီဆေꩻခွီဖုံႏ ကော့ခဲခွီဖုံႏ အဝ်ႏနေ အဝ်ႏနယ် အဝ်ႏတနယ် အစတဲ့ အဝ်ႏတနယ် အဝ်ႏမတာ အဝ်ႏနယ် အဝ်ႏတနယ် ပစာ ဆီဆေꩻခွီ အဝ်ႏနေ အနုခွီ အဝ်ႏနေ ကော့ခဲခွီ အဝ်ႏနေ အခွီကရိုꩻနဝ်ꩻ ဖြေꩻလနယ် လတနယ် ဖြေꩻမနယ် ဖြေꩻဗာႏတနယ် ဝွေꩻတကာႏသီး ပစာ သွေးတိုးအခွီ ဟွိုန်ဖိုနေ ဆီးချိုအခွီ ဟွိုန်ဖိုနေ ကင်ဆာအခွီ ပစာ ဟွိုန်ဖိုနေ ပါနဝ်ꩻ ခွေမဲဉ်လနုဲင်း ငါသွေးတိုးချိုတဲ့ နကိမဲဉ်ခွီတဆေꩻမွိုး တကာႏသီး တခွီဖိုတဝ်း ဝွေꩻ ကျိန္တန်သေနမ်းနဝ်ꩻ သွီးတိုးတဲ့ အဝ်ႏလဲဉ်း ကျိန္တန်သေနမ်းနဝ်ꩻ ဆီနွိုး အဝ်ႏလဲဉ်း မဲဉ်နယ် မဲဉ်တနယ် နဝ်ꩻက လအလင်နယ် လရောဂါနယ် ခန္ဓာကရိုꩻနဝ်ꩻ ခန္ဓာအလင်နယ် ခန္ဓာရောဂါနယ် မဲဉ်ယံယံ မဲဉ်ချောချော မဲဉ်တရေရီ မဲဉ်ဖုဲင်ထွားထွား မဲဉ်လူကျောင်ကျောင် မဲဉ်လူလမ်းလမ်း ပေါႏလခန္ဓာနဝ်ꩻ လတမုဲင် ရောဂါ ရောဂါ လတမုဲင်နဝ်ꩻ အထန်ယိုနဝ်ꩻ အပဲ့အမိတ်စင်တဗွိုန်တဝ်းတဲင် ရောဂါတထီတဒွိုန်း တကာႏသီး လင်စံ ဆေꩻကို ရောဂါနဝ်ꩻ အုံတဲင်သား အဝ်ႏဒျာႏ အုံထွိုင်သား အဝ်ႏဒျာႏ လွေꩻသား အဝ်ႏဒျာႏ လဲꩻသား အဝ်ႏဒျာႏ ဒေါ့ꩻသား အဝ်ႏဒျာႏ စုံႏစီ တမ့ၢ်ရောဂါ အလွိုးဗွိုန်နေဝင်ꩻ လအလင်နယ် လရောဂါနယ် ဖါဝွေꩻတဲ့ တမုဲင်လွိုး ရောဂါလွိုး ဖါဝွေꩻတဲ့ တမုဲင်လွိုး ကားကအဝ်ႏ ကဗွိုးဒါခန္ဓာသနဝ်ꩻ တမုဲင်သားဗွေဗွေ ခါတီတီတ ရောဂါနဝ်ꩻ ခွေတရေနီ ခွေရောဂါတရေနီရီနဝ်ꩻ မဲဉ်သုတ်ꩻ တမုဲင်သုတ်ꩻ တမုဲင်သား ရောဂါသားကရိုꩻနဝ်ꩻ အုံခြေင်ဗာႏနယ် အုံခြေင်ဗာႏ ပါတာနဝ်ꩻ ထိုမ်ႏဖေႏ အုံတန်ခမ်းတနီꩻလွုမ်ꩻလွုမ်ꩻ အုံတန်ယခုတနီꩻလွုမ်ꩻလွုမ်ꩻ အတသောင်တထာꩻ နာꩻတရာꩻနဝ်ꩻ ခြေင်ခြေင်တနီꩻနာꩻရီ မလညာမလညာ ရလမွေးစံနော် အီႏဆာဗာႏထာꩻ ယူႏလꩻခါ တပါကုသိုလ်ႏထွာ။ ရွတ်စမုဲင်။ ဗွေႏသွူ။ အဋ္ဌဘာသာနဝ်ꩻ ပေယူႏလꩻ ရတနာႏ ဗွေႏခြွိုင်း သီလရတနာႏ၊ သမာဓိရတနာႏ၊ ပညာရတနာႏ။ ပညာကရိုꩻနဝ်ꩻ သေတမုဲင်၊ သေအဖြာꩻ သေအဆာ၊ သေတမုဲင်။ အဖြာꩻတွမ်ႏအဆာနဝ်ꩻ တမုဲင်သေ။ ပညာမꩻသေနဝ်ꩻ။ ပညာတဲ့နဝ်ꩻ တသေတဝ်း လင်ꩻရီစံႏဖိုး ရီပနာꩻသွူ စံႏဖါပနာꩻလွေꩻတနဝ်ꩻ ရဲလိုꩻမွိုး ပါယိုနုတ်ꩻခြိုးတနဝ်ꩻ ပီလီပင်လွေꩻ အမျိုꩻစူꩻနယ် ဝွေꩻလွေꩻကျင်ꩻလဲ့ လီပင် အလွေꩻလဲ့ကမုဲင်ပင်။ ထွီႏနဝ်ꩻ အွော့ꩻငွေꩻကအူႏတသူ ထွီႏအူႏဗွီးတမုဲင် အီစူꩻနယ်။ ဝွေꩻအူႏကျင်ꩻလဲ့ကတကာႏ သေနာႏနယ်။ သဘောပေါက်နယ်။ ရွတ်ဂုဲင်တပါꩻ။ ဣသိဘာသာ ယူႏလꩻခါ တပါကုသိုလ်ႏထွာ။ ရွတ်စမုဲင်။ လာလေ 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 တကာႏသီး အယို မိဉ်ႏထွူနဝ်ꩻ အီလွေꩻမကို။ အီသဲင်လန်း အီသဲင်လန်း နာꩻတရာꩻ မိဉ်ႏအီလွေꩻမကို။ အီလွေꩻသီး နာꩻတရာꩻ သီး နာꩻတရာꩻ မိဉ်ႏအီလွေꩻမကို။ တကာႏသီးလမ်းနဝ်ꩻ တခါတန် အနွို့အထန် အဝ်ႏနယ် အဝ်ႏတနယ်။ ပေတကာႏသီး နွို့ထန်နဝ်ꩻ တကာႏသီး အလွေꩻယူႏလꩻ။ ပေတကာႏသီး အဝ်ႏလမ်းလ မိဉ်ႏထင်ႏကီးနဝ်ꩻ တကာႏသီး လင်ယင်းလင်။ တကာႏသီး တဒေါင် အဝ်ႏနီစွုမ်ႏလမ်း။ တကာႏသီး တဒေါင်နဝ်ꩻ တကာႏသီး မိဉ်ႏလင်နဝ်ꩻ တကာႏသီး ထင်ႏချာလꩻ။ ပေတကာႏသီး လမ်းကီးဒျာႏနဝ်ꩻ အမျာꩻ မိဉ်ႏယုတ်လင်လဲ့လိုꩻနဝ်ꩻ ထင်ႏချာလꩻနယ်။ မꩻတွမ်ႏ သီတကန်း ဝွေꩻထီႏခံ ထွာတမုဲင် နီဖါ နီဖါ မော့ꩻတဒုက္ခနဝ်ꩻ ပိုလီသီး ထွာတဗွိုန်တဝ်း တမွေးတဝ်း ခွေအီသီးဗာႏ စူသီးအလူတလီ ခွေထီႏခွေဝင်ꩻသꩻ ဝွေꩻသꩻတထဲတနာꩻ တမွေးတတဲ့ ဝွေꩻဝင်ꩻသꩻ မွေးပါလူတလီ ဝွေꩻထီႏ ဝွေꩻသီးတ သꩻတထဲတနာꩻ ခံပီနွိုတ်နေင်ႏတဲ့ ပိုလီနဝ်ꩻ မွေးနမ်းတမုဲင်ဖါ နီဖါမိဉ်ႏသီးတဲ့ မဲဉ်နီအလူဒျာႏ တွမ်ႏတျူႏ အမွေးစဒျာႏနဝ်ꩻ အမွေးစဒျာႏ ငဲးသီးဒျာႏ အီသီးဒျာႏနဝ်ꩻ သꩻဒျာႏနဝ်ꩻ တကာႏသီးမꩻတုံတုံလိုꩻ နဝ်ꩻတဲ့ ဗွေႏစံႏတမဲဉ်လိုꩻဒျာႏနဝ်ꩻ တကာႏသီးလမ်း အဝ်ႏနေစွုမ်ႏဖြာꩻဖြာꩻ အဝ်ႏနေ တကာႏသီးလမ်း တကာႏငွါနဝ်ꩻ ထင်လင် ထင်လင် တနီꩻခမုဲင်လဲင် အလဲင်ပေါင်အာတဝ်း တကာႏသီးယိုမꩻငါ အယိုမိဉ်ႏသဲင်နဝ်ꩻ လိုꩻသဲင်ယူႏလꩻနဝ်ꩻ ဣသိဘာသာ ယူႏလꩻခါ တပါကုသိုလ်ႏထွာ။ ပေတကာႏသီးခံအီယဲင်လင် ဣသိဘာသာ ယူႏလꩻခါ နဝ်ꩻ ကုသိုလ်ႏထွာစနဝ်ꩻ တမုဲင်ကုသိုလ်ႏတဲ့ ပညာကုသိုလ်ႏ တမုဲင်ကုသိုလ်ႏ သေအလင်နယ် သေဒုက္ခနယ်။ ခွေလမ်းယိုနဝ်ꩻ ခွေတဒေါင်ယို ခွေမိဉ်ႏလင်နဝ်ꩻ ခွေထင်ႏချာလꩻ။ ခွေတပမီးယုတ်လင်နဝ်ꩻ ခွေထင်ႏချာလꩻနေ။ ပိုခို ပိုမူ ကွပ်ပွိုးစွဉ်ႏပိုခိုတဲင် တနီꩻမွိုးနီဖါသီး သꩻကရီး၊ ကွပ်ပွိုးစွဉ်ႏပိုမူတဲင် တနီꩻမွိုးနီဖါသီး သꩻကရီး။ နီမွိုးအီလွေꩻဗာႏတဖြာꩻဖြာꩻ အီလွေꩻဆောင်း နီဖါကအီလွေꩻဗာႏ တလွေꩻမောင်းတဲ့ တလꩻတဝ်း။ ဖြားနဝ်ꩻ လွေꩻလွဉ်ခွေဟဲ တလꩻတဝ်း။ ဖြားနဝ်ꩻ လွေꩻလွဉ်ခွေဟဲ ကငမ်းတဝ်း တလꩻတဝ်း။ လꩻနေ။ မိဉ်ႏတွိုႏငါစွဉ်ႏနဝ်ꩻ တဲ့တဲ့နဝ်ꩻ တဲ့တဲ့နဝ်ꩻ ပန်တလူႏစွဉ်ႏဝင်ꩻ ပန်ဗို့ꩻစွဉ်ႏဝင်ꩻ အုံတေင်အုံထပ်စွဉ်ႏဝင်ꩻ ဣသိဘာသာ ယူႏလꩻခါ တပါကုသိုလ်ႏထွာ။ အီႏထွာဗာႏကုသိုလ်ႏတလဲင် တမုဲင်ကုသိုလ်ႏ ပညာကုသိုလ်ႏ တမုဲင်ကုသိုလ်ႏ နဝ်ꩻတဲ့ ကရိုꩻဒါ သီလ သမာဓိ ပညာ သီလရတနာႏ သမာဓိရတနာႏ ပညာရတနာႏ ပညာရတနာႏကရိုꩻဒါ ပညာကသေဒါ အဖြားအဆာအသီး အရန်းထိုသူ တမုဲင်သူ အရန်းထိုသူနဝ်ꩻ နဝ်ꩻမꩻတဲင်တွော့ꩻ သီလရတနာႏ သမာဓိရတနာႏ ပညာရတနာႏ ရတနာႏခမုဲင်ပါꩻ သွံပါꩻယိုနဝ်ꩻ ဟဲ့ꩻ လောကုတ္တရာရတနာႏ တမုဲင်ရတနာႏနဝ်ꩻ ရတနာႏကရိုꩻယိုနဝ်ꩻ အလင်နယ် အမာꩻတရေꩻအီႏနေနာႏနယ် အမာꩻငီငါအီႏနေနာႏနယ် အမာꩻချမ်ꩻသာႏအီႏနေနာႏနယ် အမာꩻငီငါနေနာႏနယ် အမာꩻဖုဲင်ထွားအီႏနေနာႏနယ် နဝ်ꩻမꩻ ရတ္တိံသနေတိ ရတနာႏ ရတနာႏကရိုꩻဒါ ရတနာႏကရိုꩻယိုနဝ်ꩻတဲ့ အမာꩻနစ်သက် အမာꩻတင်ႏတဲႏ အမာꩻတရေꩻ အမာꩻခွꩻရျူႏဖေႏဒါႏ ရတနာႏ။ နဝ်ꩻမꩻတဲင်တွော့ꩻ ရတနာႏကရိုꩻဒါႏ လောကီရတနာႏ လောကုတ္တရာရတနာႏ အကမုဲင်မျိုꩻ နီမျိုꩻ။ နဝ်ꩻတဲင်တွော့ꩻ မွေးသွူ နီမျိုꩻရတနာႏယိုနဝ်ꩻ အလိုꩻတမုဲင် အလိုꩻတွမ်ဒါဒါတဲ့ အလိုꩻတမုဲင်ဒါဒါ။ နဝ်ꩻတဲင်တွော့ꩻ ကလိုꩻကမꩻသီး တွမ်ဒါႏခလမ်းကိုယို ရတနာႏကထန်ႏဒါႏခလမ်းတွမ်ႏ ရတနာႏတထန်ႏတဝ်းခလမ်း။ ရတနာႏကထန်ႏဒါႏခလမ်းယိုနဝ်ꩻ မိဉ်ႏထိုမ်ႏနဝ်ꩻ ရတနာႏ မော့ꩻနယ် မော့ꩻတနယ်။ ရတနာႏတထန်ႏတဝ်းခလမ်းနဝ်ꩻ ပမိဉ်ႏထိုမ်ႏနဝ်ꩻ အီႏမော့ꩻနယ် မော့ꩻတနယ်။ မော့ꩻတဝ်း။ နဝ်ꩻတဲင်တွော့ꩻ ရတနာႏနဝ်ꩻ အဝ်ႏထန်ႏလဲဉ်းဒျာႏ ထိုမ်ႏမိဉ်ႏတဒါႏတဝ်းနဝ်ꩻတဲ့ အီႏလꩻနယ် လꩻတနယ်။ လꩻတဝ်း။ ရတနာႏတဲ့ အဝ်ႏဒျာႏ ရတနာႏတဲ့ သေဒျာႏ အဝ်ႏတဲ့ အဝ်ႏဒျာႏ သေတဲ့ သေဒျာႏ ထိုမ်ႏတဲ့ မိဉ်ႏဒါႏတဲ့နဝ်ꩻ ပဲတဖြာꩻနဝ်ꩻ ရတနာႏ အီႏလꩻနဝ်ꩻနယ် လꩻနဝ်ꩻတနယ်။ လꩻနဝ်ꩻ။ နဝ်ꩻမꩻတဲင်တွော့ꩻ ဗွေႏမျတ်ဘုရာꩻနဝ်ꩻ ထီးထီးနီနဝ်ꩻ မူႏခိုသတ္တဝါႏသီးတဲ့ ဗွေႏမျတ်ဘုရာꩻ ဝွေꩻပုင်္လသုတ်တန်ကို ဗွေႏမျတ်ဘုရာꩻ ဟော်ꩻသေခါနေး။ ဟော်ꩻသေခါနေးမꩻနယ် ဗွေႏမျတ်ဘုရာꩻ ကအဝ်ႏသတင်ꩻ သုင်ꩻဒါႏဝေင်ꩻ ရာဇကျိုꩻကရိုꩻနဝ်ꩻ အိန္ဒိယခမ်းသွူ။ ဝေင်ꩻတမုဲင်နဝ်ꩻ ရာဇကျိုꩻ။ ဝေင်ꩻတမုဲင်နဝ်ꩻ ဝေင်ꩻရာဇကျိုꩻ ကတွိုႏကကွဉ်ႏကနဝ်ꩻ ကထင်ꩻအရပ် လစ်ꩻဖဲ့ꩻ ကောင်ငတ်ꩻဖြုံႏအဝ်ႏတဲ့။ ကောင်ခမုဲင်ဖြုံႏ၊ ကောင်ခမုဲင်ဖြုံႏ၊ ငတ်ꩻဖြုံႏကရိုꩻနဝ်ꩻ ရလွဉ်ဗွေႏစင်ꩻ ဝေဘာရကောင်။ တမုဲင်ကောင်။ နဝ်ꩻ သေငါကောင်မိဉ်ႏငါတဲ့ မိဉ်ႏတွိုႏအိန္ဒိယသွူနဝ်ꩻ ဗွေႏစင်ꩻသေငါ လဲဉ်းတွိုႏလဲဉ်းနီလဲင်ꩻ နဝ်ꩻ ရလွဉ်ဝေဘာရကောင်၊ ဝေပုင်္လကောင်၊ ပန္ဒဝတောင်၊ ပန္ဒဝကောင်၊ ဣတိကိလိတောင်၊ ဣတိကိလိကောင်၊ ကိဿကုတ်ကောင်၊ ကောင်ခမုဲင်ဖြုံႏ။ နဝ်ꩻမꩻတွင်ꩻတွင်ꩻနဝ်ꩻ နဝ်ꩻတကလုာ်မꩻသီး သဘောဖေႏကပေါႏ ဝေင်ꩻရာဇကျိုꩻကရိုꩻနဝ်ꩻ အဝ်ႏကောင်ငတ်ꩻဖြုံႏအခါ။ ကောင်ခမုဲင်ဖြုံႏ။ ကနဝ်ꩻ ကထင်ꩻကတွိုႏကကွဉ်ႏ ကောင်ငတ်ꩻဖြုံႏ အဝ်ႏဝေင်ꩻခါတဲ့ ကအဝ်ႏဒါႏအကျယ် ကတဲႏဒါႏဝေင်ꩻကရိုꩻနဝ်ꩻ ဟဲ့ꩻဝေင်ꩻရာဇကျိုꩻ ဟဲ့ꩻတမုဲင်နဝ်ꩻ။ နဝ်ꩻကိုနဝ်ꩻတဲ့ ကောင်တန်ကရိုꩻဒါႏ ဝေဘာရကောင်တဲ့အဝ်ႏ၊ ဝေပုင်္လကောင်တဲ့အဝ်ႏ။ ကောင်တန်နီဖြုံႏ၊ ကောင်တန်ခမုဲင်ဖြုံႏ။ နဝ်ꩻကိုနဝ်ꩻ ကောင်ငတ်ꩻဖြုံႏကိုနဝ်ꩻ အတန်လွိုလွိုဝင်ꩻနဝ်ꩻ ဝေပုင်္လကောင်တဲ့ တမုဲင်ကောင်နဝ်ꩻ။ မိဉ်ႏနဝ်ꩻ မူႏခိုသီး ကအဝ်ႏဗွေႏဒါႏယိုကိုနဝ်ꩻ ကောင်တန် ဟဲ့ꩻကောင်တမုဲင်ယိုနဝ်ꩻ လွယ်မော်ꩻသွူ။ အစကောင်ကီကွဉ်ႏ ကောင်ကိုနဝ်ꩻ ကောင်လွယ်မော်ꩻ ကောင်တမုဲင်နဝ်ꩻ။ တကာႏသီး ရပ်ရေꩻ ဗွေႏဒေသယို မိဉ်ႏနဝ်ꩻကောင်တမုဲင်တန်လွေꩻဝင်ꩻ ပွိုင်လဲင်ႏနဝ်ꩻ လွယ်မော်ꩻနဝ်ꩻ ထုဲင်ꩻထွားမိဉ်ႏ ထွားမကထွား မိဉ်ႏလူအယိုင် ယိုခါနဝ်ꩻ ပမိဉ်ႏထွားလွယ်မော်ꩻကောင်နဝ်ꩻ စနယ်လိုꩻထွားသက်သတိကတူႏ ကလင်ꩻကလင်ꩻလွုမ်ꩻလမ်း ထွားဖေႏမုဲင်တဲ့ထီႏသွဉ်း နဝ်ꩻမꩻ ငဝ်းသကျင်ꩻရသ ခွန်အောင်နိုင်သီး ကရဒနဝ်ꩻ လီလန်းသာယာမုဲင်ကောင် လီလန်းသာယာမုဲင်ကောင် လီလန်းမန်းမုဲင်သာယာ မွေးနီ။ နဝ်ꩻမꩻတဲ့ တမွေးသွူ ကောင်အတန်သွတ်ꩻ ကောင်အယံသွတ်ꩻကရိုꩻနဝ်ꩻ ကောင်မိဉ်ႏတမုဲင် ဝေပုင်္လ။ အမိဉ်ႏတမုဲင်နဝ်ꩻ ကောင်ဝေပုင်္လကောင်လောင်းနဝ်ꩻတဲ့ ကောင်တန်ကောင်ယံကရိုꩻဒါႏ ကောင်ယိုအလောင်းနဝ်ꩻ ဝင်ꩻတမတ်နွောင်ꩻဒါႏ ကောင်ကရိုꩻ ကောင်ယံ ကောင်တန်ကရိုꩻနဝ်ꩻ အင်္ဂါလက္ခဏာအဝ်ႏ။ ဥစ္စော ဝေပုင်္လော ဒါရုဝဏ္ဏသမ္ပန္နော နာနာရတနသမ္ပန္နော။ အင်္ဂါလက္ခဏာအဝ်ႏလစ်ꩻမျိုꩻ။ ကောင်ယိုတဖြုံႏနဝ်ꩻ ဝင်ꩻလိုꩻကောင်တန်တဲ့ ဝင်ꩻလိုꩻကောင်ယိုတဖြုံႏနဝ်ꩻ ကောင်ယံတဲ့။ ကောင်တန်နယ် ကောင်ယံမွေးနယ် မွေးတနယ် ထွားဗာႏအင်္ဂါလက္ခဏာအဝ်ႏလစ်ꩻမျိုꩻတဲ့။ အကမုဲင်မျိုꩻနဝ်ꩻ လစ်ꩻမျိုꩻ ရလွဉ်ဗွေႏစင်ꩻနဝ်ꩻ တသင်ႏထိုငါ လုဲင်းတန်ဒျာႏ လွိုင်ꩻငါႏကဝ်းမျိုꩻသွူ။ လုတ်လိတ်တောင်ꩻဒါႏ ရတနာ လွိုင်ꩻငါႏရပ်ကိုသွူ။ ပရိုꩻလဲဉ်းသွူ ကောင်တန်ကောင်ယံကရိုꩻနဝ်ꩻ အင်္ဂါလက္ခဏာအဝ်ႏဗာႏလစ်ꩻမျိုꩻ။ လစ်ꩻမျိုꩻယိုနဝ်ꩻ ပမိဉ်ႏအဝ်ႏဒျာႏနဝ်ꩻမꩻ ကောင်ယိုနဝ်ꩻ ဝင်ꩻဟဲ့ꩻကောင်တန် ကောင်ယိုနဝ်ꩻ ဝင်ꩻဟဲ့ꩻကောင်ယံ။ မိဉ်ႏနယ်ဗွေႏစင်ꩻသီး လွယ်မော်ꩻကောင်ကရိုꩻနဝ်ꩻတဲ့ လွယ်မော်ꩻကောင်ကရိုꩻနဝ်ꩻ ပွိုင်လဲင်ႏနဝ်ꩻ ပမွိုင်ပမာသီးဖုံႏနဝ်ꩻ ကကျကရိုꩻနဝ်ꩻ ကလိုꩻကမသီး ကရိုꩻဒါႏ ဝေသန္တရာ လွဉ်ဆောက်တဲမွေးတမွေးတနဝ်ꩻတဲ့ တမုဲင်ကီထီကနို။ နဝ်ꩻတဲ့ လွဉ်ဆောက်တဲ သော့လွဉ်အုံသော့ သူတောႏကောင် အရိယာသီးဖုံႏ အုံသော့ကလမ်း ယိင်းတွိုႏဆုဲင်ဆုဲင်ကရိုꩻနဝ်ꩻ ထွာဒျာႏ ထန်ႏလိုပ်ꩻသားကလမ်းတဲ့ တွမ်ႏတရောင်း ဆွေငွန်ႏ။ နဝ်ꩻမꩻတဲင် ရလွဉ်ယင်းဗွေႏစင်ꩻ တသင်ႏထိုငါ လုဲင်းတန်ဒျာႏ လွိုင်ꩻငါႏကဝ်းမျိုꩻသွူ။ လုတ်လိတ်တောင်ꩻဒါႏ ရတနာ လွိုင်ꩻငါႏရပ်ကိုသွူ။ ပရိုꩻလဲဉ်းသွူ ကောင်တန် ပရိုꩻလဲဉ်းသွူ ကောင်ယံကရိုꩻယိုနဝ်ꩻ အင်္ဂါလက္ခဏာအဝ်ႏဗာႏငတ်ꩻမျိုꩻ။ အလစ်မျိုꩻ နံပါတ် 1 ကရိုꩻနဝ်ꩻ တသင်ဗာႏ ထိုဗာႏတဲ့။ နမစနဝ်ꩻ ကောင်တန် ကောင်ယံလက္ခဏာ ကရိုꩻနဝ်ꩻ နံပါတ် 1 နဝ်ꩻ တသင်ဗာႏ ထိုဗာႏ နံပါတ် 1 နဝ်ꩻ။ အကောင်တဲ့ ကောင်တန်ဒျာႏ ကောင်တဲ့ ကောင်ယံဒျာႏ ဗထွားတဲ့ ထွာလာ ပနိဒျာႏတဲ့သင်ဖေႏနဝ်ꩻ ကရိုꩻနဝ်ꩻ သီးကောင်ကရိုꩻနဝ်ꩻတဲ့ ပါတကားတဖြာꩻရိုꩻ နီဖဲ့ꩻတရာꩻ ကောင်ထို တထိုတရာꩻ ဗွေႏ ဝမီးတွိုႏကောင်ခန်းဒျာႏ ဗထွားကီနဝ်ꩻ တီပေါက်ဝဲတဲ့တာနေစော် จิงလွန်ထွားလိုꩻ ထင်ပတိထွားကောင် ထွားပလဲင် ဗထွားလဲင် တမန်ကီတမန်ထွား တထွားလာစုမိုင်လာနော်။ နမတဲင်တွော့ꩻ တသင်ဗာႏ ထိုဗာႏနဝ်ꩻ ကောင်တန် ကောင်ယံလက္ခဏာ တမျိုꩻတဲ့နော်။ နဝ်ꩻက ဝေးစံစီး ကောင်လေမော်ဖုံႏ ကောင်လေတသီးဖုံႏယိုနဝ်ꩻ တသင်တဲ့ တသင်တဲ့ ထိုတဲ့ ထိုတဲ့။ နဝ်ꩻ နံပါတ် 1 လက္ခဏာ ဗွေႏလဲဗာႏ အသုနဝ်ꩻတဲ့ ဝေးပုံလကောင်တဲ့ နဝ်ꩻ နေနေ တသင်တဲ့ ထိုတန်တဲ့ ရလညဝေးစံ တသင်ထိုငါ လိုင်းတန်ဒျာႏ လွိုင်ငါကောင်းမျိုꩻသွူ။ လုကလိကတောင်ဒါ ရတနာ လွိုင်ငါရပ်ကိုသွူ။ ကောင်ထို ကောင်ယံကရိုꩻယိုနဝ်ꩻ ကောင်တမုဲင်အဝ်ႏ နံပါတ် 1 တသင်ဗာႏ ထိုဗာႏ။ နံပါတ် 2 ကရိုꩻယိုနဝ်ꩻ တမုဲင် အလိုင်းဗာႏတဲ့ တမုဲင်ဗာႏ အမိဉ်ႏ အန္တရာယ် ဝေးအဝ်ႏတဲ့ ကတာႏ တဧက နီဧက ဧက 10 20 ကောင်တန် ကောင်ယံ ကောင်ထို ဒေါ်လာတဲ့ ဗောရိုꩻကောင်ထို ကောင်တန် ကောင်ယံကရိုꩻနဝ်ꩻ တသင်ထိုဗာႏ နံပါတ် 2 နဝ်ꩻ လိုင်းဗာႏ လိုင်းတဲ့ အဝ်ႏဗာႏ ဧက 30 50 100။ နံပါတ် 3 နဝ်ꩻ လွိုင်ငါကောင်းမျိုꩻသွူ။ လွိုင်ငါတမုဲင်နဝ်ꩻ တကားသီး လွိုင်မော်ကောင်လောင်းသွူနဝ်ꩻ ကောင်းမျိုꩻ လွိုင်နယ် လွိုင်တနယ် အဝ်ႏ လွိုင်ဖေႏထာ ကတုတ်ဖေႏကောင်း ကနဝ်ဖေႏကောင်း ပကလေထွာကောင်းဝေး ကောင်းမျိုꩻ။ အဓိကတဲ့ ကောင်းတဲ့ မဲကောင်း တမုဲင်ကောင်း အဓိကတဲ့ ကောင်းတဲ့ ယူႏနေနဝ်ꩻ မွေးနီ သွံမျိုꩻလဲ မွေးနီ လွိုင်မော်တခါ ကောင်ဟဝ်တရာꩻ ကောင်တန် ကောင်ယံတရာꩻ လွိုင်ငါကောင်းမျိုꩻသွူ။ လွိုင်ငါတမုဲင်နဝ်ꩻ တကားသီး ယင်းတမျိုꩻနဝ်ꩻ တမုဲင် လုကလိကတောင်ဒါရတနာတဲ့ တမုဲင်နဝ်ꩻ လုကလိကတောင်ဒါရတနာ ကရိုꩻနဝ်ꩻ လွိုင်မော်ကောင်လောင်းသွူနဝ်ꩻ ဖရာꩻရတနာ အဝ်ႏနယ် အဝ်ႏတနယ် ဝေးစံစီး ဖေႏဖေႏခါနဝ်ꩻ မကို လွိုင်မော်ကောင်လောင်းသွူနဝ်ꩻ သူတော်ကောင်းဖုံႏ ထင်ႏအုံတရာꩻ အထုတရာꩻဖုံႏ လွိုင်တဲ့တွော့ꩻ ပုဂ္ဂိုလ်သူ ပုဂ္ဂိုလ်မြတ်ကရိုꩻဒါ ဝိဇ္ဇာစောထီးဓမ္မတိ ပုဂ္ဂိုလ်ဖုံႏတဲ့ အအုံတဲ့ ယလဲင်လဲင်နဝ်ꩻ ထီဝိဇ္ဇာဒိုဖုံႏ ယလဲင်လဲင်ကရိုꩻနဝ်ꩻ ဓမ္မတိကရိုꩻနဝ်ꩻ ရသေ့ ပွိုင်လဲင်လဲင်နဝ်ꩻ ရသေ့တဲ့ မုဲင်တနော် တစင်ကနဝ်ꩻ သေ့ ရသေ့ကရိုꩻနဝ်ꩻ တကောက်တကလူတဲ့တွော့ꩻ ဖြုံႏဆွန်ကားဆွန်ဒုံ ဆွန်ကလူ အွဉ်ဆွာဗွိုန်သေ့ တဟဲရသေ့ အွဉ်လူလာ ဗောနဝ်ꩻ ဗောတဗာႏ အွဉ်လာတဲ့ တပချီတကလူတဲ့ အွဉ်အန်ဖုံႏ အွဉ်မိပတ် အဗွိုန်နဲ့သေ့လူတဲ့ မွဲရသေ့ ရသေ့တဲ့ အံလွင်အူလွင် တမွေးတဝ်း ကျိုးစားအထု ဝိပဿနာတရား လွင်ထုံးဖွားနဝ်ꩻ ထင်ရေနေနေ နဝ်ꩻနဝ်ꩻ ဟဲ့လောကုတ္တရာ ရတနာ ထုံးစား ကတဝ်းဝံကရိုꩻဒါ လုကလိကတောင်ဒါရတနာ ကရိုꩻ လောကီရတနာ သဲင်ဖုံႏ ခံဖုံႏ ပတ္တမြားဖုံႏ ရွဉ်ဖုံႏ နီလာဖုံႏ ကအဝ်ႏဒင်ႏဒါ ကောင်တဲ့ ကောင်တဖုံႏတဖုံႏလောင်းယိုနဝ်ꩻ အင်္ဂါလက္ခဏာ လစ်ꩻမျိုꩻ ကမုဲင်မျိုꩻ။ နံပါတ် 1 နဝ်ꩻ တသင်ဗာႏ ထိုဗာႏ။ နံပါတ် 2 ကရိုꩻနဝ်ꩻ လိုင်းဗာႏ။ နံပါတ် 3 နဝ်ꩻ ကောင်းမျိုꩻအဝ်ႏဗာႏတဲ့ ကောင်းမျိုꩻတဲ့ အထာꩻတမီးအဝ်ႏတဲ့ လဲင်ကောင်လွုမ်ꩻတဲ့ ကောင်ဟဝ် ဒေါ်လာနေဟော။ နံပါတ် 4 ကရိုꩻယိုနဝ်ꩻ လုကလိကတောင်ဒါရတနာ ကမုဲင်မျိုꩻနဝ်ꩻ လစ်ꩻမျိုꩻယိုနဝ်ꩻ အလင်နယ် ကောင်ယံ ကောင်တန်လက္ခဏာနယ် ရလညဝေးစံ တသင်ထိုငါ လိုင်းတန်ဒျာႏ လွိုင်ငါကောင်းမျိုꩻသွူ။ လုကလိကတောင်ဒါ ရတနာ လွိုင်ငါရပ်မျိုꩻ လွိုင်ငါရပ်ကိုသွူ။ ဝေးမြတ်ဖရာꩻဒါ ဝေးပုံလကောင်လောင်းသွူနဝ်ꩻတဲ့ ကောင်အင်္ဂါလက္ခဏာ လစ်ꩻမျိုꩻတဲ့ ပြည့်စုံ။ နဝ်ꩻတဲ့ ကောင်တန် ကောင်ယံ ကောင်လိုင်း ကောင်ဖဲင်ရော့ꩻ ကောင်းမျိုꩻရတနာတဲ့ အဝ်ႏသွူ။ နီနာမူႏခိုသီး ဘဝယိုခါ ဘဝငါတာႏ ထာꩻချမ်ꩻသာႏယို ကမာꩻထွာဖေႏဒါ ရတနာတဲ့ အဝ်ႏအာတန်တဲ့။ ဝွေꩻဒါကောင်လောင်းနဝ်ꩻ ကတွိုႏဒါလိုꩻ လိုꩻသွံမျိုꩻ လိုꩻခမုဲင်မျိုꩻ လိုꩻခမုဲင်မျိုꩻ။ ကောင်လောင်းနဝ်ꩻ ကတွိုႏလွေꩻဒါလိုꩻ လိုꩻခမုဲင်မျိုꩻ သွံမျိုꩻတဲ့။ သွံမျိုꩻနဝ်ꩻ နေမꩻစရဒၣ် ဖိုတန်ရတနာ တောင်ထူဒါ စူဒျာႏပါတဝ်းသွူ။ ဖိုတန်ရတနာ တောင်ထူဒါ စူဒျာႏပါတဝ်းသွူ။ ကောင်းလောင်းနဝ်ꩻ တွိုႏဒျာႏ စူသမ်းတပါတဝ်းတဲ့။ ပါနဝ်ꩻ အီတွမ်ႏလꩻနေ။ တွမ်ႏလꩻတဝ်းတဲ့နဝ်ꩻ တကာႏနဝ်ꩻ စူပါနေ။ မွေးနေ။ စူတဲ့ စူတမုဲင်ꩻတဲ့ ဆင်ꩻဖဲ့ꩻသေလွဉ်နော်။ ဒေါ့ꩻလဲ့ စူနော် ဖိုတန်ရတနာ တွမ်ထူႏဒျာႏ စူဒျာႏပါတဝ်းသွူ။ ဖိုတန်ရတနာ တွမ်ထူႏတာႏ စူဒျာႏပါတဝ်းသွူ။ ဝွေꩻမုꩻလကောင်းလောင်းသူနဝ်ꩻ တဲ့သာယာနဝ်ꩻ တဲ့ ကဝ်းတဲ့စွုမ်ႏတဲ့ အီႏကိဉ်ႏကဝ်း အီႏနွုမ်ꩻကဝ်း အီႏတွမ်ထူႏနီလာ ပတ္တမြားလွုမ်ꩻသဲင်လာ တမုဲင်ꩻပါတဝ်း။ စူပါတဝ်း။ လိုꩻစူတပါတဝ်း။ တွမ်ထူႏမာꩻ မူတာႏ လုံးမျိုꩻသွူ။ နဝ်ꩻကိုနဝ်ꩻ ကဝ်းဖုံႏ အဝ်ႏလွိုင်ꩻဒျာႏတဲ့ သဲင်ဟဝ် ပတ္တမြားနီလာ သနာဖုံႏတဲ့ အဝ်ႏလွိုင်ꩻ ဝွေꩻတစူနဝ်ꩻ အဝ်ႏပါဒျာႏ ဝွေꩻတ ပညာသမ်းအဝ်ႏတဝ်းတဲ့ လွေꩻတွမ်တမုဲင်ꩻ လွေꩻတွမ်သဲင်တဲ့ လုံးမူတဲ့ တွမ်သဲင်တဲ့တမုဲင်ꩻနဝ်ꩻ လုံးမူနဝ်ꩻ ကမ္ဘာႏဒွိုန်းကနဝ်ꩻ တကမ္ဘာႏ လွေꩻတွမ်ဟံႏတွော့ꩻ နမန်ကိတမုဲင်ꩻ ဟံႏတွော့ꩻ နမန်အံႏလꩻ လုံးမူနဝ်ꩻ အံႏကျောင်ꩻအလꩻနယ် အံႏလဲဉ်းနာꩻ ဖုံႏခွါ ဖုံႏနာꩻဖုံႏ လꩻနယ် လꩻနယ် တကာႏ နံပါတ် 1 ကရိုꩻနဝ်ꩻ ကတွိုႏနဝ်ꩻကိုနဝ်ꩻ တမုဲင်ꩻပါတဝ်း။ နံပါတ် 2 နဝ်ꩻ စူပါဒျာႏတဲ့ ပညာပါတဝ်းတဲ့ တွမ်သဲင်တဲ့တမုဲင်ꩻ လုံးမူ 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 ကရိုꩻတကာႏ လုံးသူ လုံးသူ လုံးမူနဝ်ꩻ တကာႏမနဝ်ꩻ တွမ်သဲင်တမုဲင်ꩻ ဟံႏတွော့ꩻ ဖိုတန်ငါ ရတနာ လုံးမျိုꩻသွူ။ နံပါတ် 3 နဝ်ꩻ စူတဲ့ပါဒျာႏ ပညာတဲ့ပါဒျာႏ စူတဲ့ပါ ပညာကရိုꩻဒါႏ လုံးဟဝ် ပညာကရိုꩻဒါႏ လုံးအဖိုတန်ရတနာမျိုꩻ ဝွေꩻသီး။ နံပါတ် 1 နဝ်ꩻ စူပါနေ။ နံပါတ် 2 နဝ်ꩻ စူပါဒျာႏ တမုဲင်ꩻပါတဝ်း။ နံပါတ် 3 နဝ်ꩻ စူတဲ့ပါ ပညာတဲ့ပါ စူတဲ့ပါ ပညာတဲ့ပါ ပါတဖန်နဝ်ꩻ တွမ်သဲင်တမုဲင်ꩻ တွမ်သဲင် လုံးဟဝ် ပတ္တမြား တွမ်သဲင်တမုဲင်ꩻနဝ်ꩻ ဗွေႏစင်ꩻသီး ဗွေႏဗွန် ဗွေႏစင်ꩻသီး ဆရာ ဗွေႏဗွန် ဥတ္တမ သူတော်ကောင်းဥစ္စာ သူတော်ကောင်းရတနာ နွိုတ်မျိုꩻ ပတ္တမြားဖြုံးဖြိုး ပီသထာသုလအတာ ပီပလဲ သုတတနယ်၌ သန္တာစကလူဗာအမျိုꩻ ဖုံးသဲင်ညောမဲဖြုံး၌ ထိုင်ပီ အဝ်ႏကိုက် ဟိရိပီရွဉ်ခမ်း ဥတ္တပ ပီရန်တန်ဖိုးအာ ပညာနဝ်ꩻခါ၌ သဲင်ကျင်း ရောင်လေးတထင်း တချောင်းမွေး သူတော်ကောင်းဥစ္စာ ဖေႏနေးစွဉ်ႏဥပမာ။ နဝ်ꩻတဲင်တွော့ꩻ ဗွေႏမျတ်ဘုရားနဝ်ꩻ စဉ်းဒေါ့ꩻနုဲင်းနဝ်ꩻတဲင်တွော့ꩻ အထွာလွေꩻ ပန်ရဟန်သံဃာႏ ဗွေႏ နီဗွေႏဒေါ့ꩻနီအလꩻနဝ်ꩻ တနီꩻသီလတဗွေႏ နီဗွေႏကမဲဉ်ဒေါ့ꩻဒါႏ ငဝ်းကရိုꩻ ဒေါ့ꩻကောက်သတ်နီတဗွေႏ နယိုခါ ဒေါ့ꩻဒျက်ဒျက်ဒျက် ဒေါ့ꩻနုဲင်းမꩻ ဒေါ့ꩻပတ်လေပတ်လာ နီသွဉ်းသီး အသီးနာတဗွေႏ နီသွဉ်းသီးနာ အဝ်ႏညာꩻ ဒေါ့ꩻဒျက်ဒျက်နဝ်ꩻ ဒေါ့ꩻလဲ့နဝ်ꩻ ဗွေႏစင်ꩻတလဲင်ႏနဝ်ꩻ တသွိုက်ထိုမာꩻ လုဲင်းတန်ဒျာႏ လွိုင်ꩻငါႏကဝ်းမျိုꩻသွူ လုလီတောင်ဒါႏ ရတနာ လွိုင်ꩻငါႏရပ်ကိုသွူ ဖိုတန်ရတနာ တွမ်ထူႏတာႏ စူဒျာႏပါတဝ်းသွူ။ စူနဝ်ꩻပါဒျာႏ တွမ်ထူႏမာꩻ မူတာႏလုံးမျိုꩻသွူ။ လွိုက်ထူႏတွမ်ဒျာႏ ဖိုတန်ငါႏ ရတနာမျိုꩻဖုံးသွူ။ လုံးဟဝ် ပတ္တမြားနီလာ သန္တာ အဝ်ႏလွိုင်ꩻအာဒျာႏတဲ့ လိုꩻကတွိုႏလွေꩻနဝ်ꩻကိုနဝ်ꩻ လိုꩻခမဲင်မျိုꩻ နံပါတ် 1 နဝ်ꩻ တမုဲင်ꩻပါတဝ်း။ နံပါတ် 2 နဝ်ꩻ စူပါဒျာႏတဲ့ တမုဲင်ꩻပါတဝ်း။ နံပါတ် 3 နဝ်ꩻ စူတဲ့ပါ စူတဲ့ပါ ပညာကပါဒျာႏ ပုဂ္ဂိုလ်နဝ်ꩻ တွမ်သဲင်တမုဲင်ꩻ ရတနာ လုံးမျိုꩻ။ စူပါဒျာႏ ပညာတပါတဝ်း ပုဂ္ဂိုလ်နဝ်ꩻ တွမ်သဲင်တမုဲင်ꩻ လုံးမူ လုံးသူ ဟံႏတွော့ꩻ လွမ်သဲင်မုဲင်ꩻနဝ်ꩻ လုံးသူ လုံးမူ ဟံႏတွော့ꩻ သေနာႏနဝ်ꩻတကာႏ နဝ်ꩻမꩻတဲင်တွော့ꩻ လုံးသူ လုံးမူ ဟံႏတွော့ꩻ နီဗွေႏဒေါ့ꩻတောက်သတ်ဖေႏ နီသွဉ်းသီး ဗွေႏဩ အလင်တမွေးတဝ်း တကာႏ အလင်တမွေးတဝ်း တပဲတပန်ရဟန်သံဃာႏသီး ဝွေꩻဗာလ ဝွေꩻပုံလ ကောင်လောင်းသူနဝ်ꩻ လုံးဟဝ်နီလာ ပတ္တမြားသန္တာႏသွူ ကလွိုင်ꩻဒါႏအတွိုင်ꩻ သီကအဝ်ႏသဲင်ကျူံႏသဲင်ခွဲးဒါႏ ခွေဘုရားသာသနာႏကိုနဝ်ꩻ တွမ်ႏဝွေꩻပုံလကောင်ယိုနဝ်ꩻ ဗွိုန်ဗွိုန်လိုဝင်ꩻ။ လိုꩻခမ်း သာသနာ။ တမုဲင် သာသနာ။ ကလန်ဝေးတန် လိုꩻခမ်းသာသနာ။ ဟိုတန်ငါ လိုꩻဒါႏမာꩻထွာထွာ။ လိုꩻခမ်းသာသနာ။ ဟိုတန်ငါ လိုꩻဒါႏမာꩻထွာထွာ။ လစံမတကား။ ယံတလဲင်။ ယံတလဲင်။ ယိုခါနဝ်ꩻ တကားသီးနဝ်ꩻ လိုꩻနယ် လူနယ်။ တကားသီးကအဝ်ႏ ခွဲးဒါႏ ယိုခါနဝ်ꩻ အလင်နယ် သာသနာနယ်။ နဝ်ꩻ လိုꩻတဲ့ ထွာလဲဉ်း သာသနာတဲ့ ခွဲးလဲဉ်း။ လိုꩻခမ်းသာသနာ ဖိုတန်ငါ အဖိုတန်နေ။ နဝ်ꩻ မဲဉ်ဒေါ့ꩻနဝ်ꩻ မဲဉ်ဒေါ့ꩻတမုဲင် သာသနာတွမ်ႏလိုꩻဘဝ။ တမုဲင်နဝ်ꩻ လိုꩻယရထာနဝ်ꩻ လိုꩻတဲ့ အထွာဒျာႏ တခွဲးတဝ်းသာသနာ။ ယရထာနဝ်ꩻ သာသနာနဝ်ꩻ အဝ်ႏခွဲးဒျာႏ သတထွာတဝ်းလိုꩻ။ အကျောင်ꩻတရာꩻ ညီညွတ်နေဟဝ်။ ထွာစမွိုး တကားသီး တကားသီး လမ်းထျꩻ လမ်းသော အုံနောင် အဝ်ႏခရာ ထွီႏသော တိရစ္ဆာန် ပြိတ္တာ သုရကေ အဝ်ႏနယ် အဝ်ႏတနယ်။ ပါဏာစရဏံ သာသနာကရိုꩻဒါႏ ဖရာꩻသာသနာယိုခွဲး။ ဝဲတဲ့ သာသနာကိုယိုနဝ်ꩻ အယံသုရတနာနဝ်ꩻ အီႏထူႏဗာႏတမုဲင်နဝ်ꩻ ပါဏာစသေနေ။ ကလောကမသီးနဝ်ꩻ လိုꩻနယ် လူနယ်။ လိုꩻတဲ့ လိုꩻစဲစ်စဲစ်ဒျာႏနေနေ။ လိုꩻစဲစ်စဲစ် လိုꩻတကား သာသနာတဲ့ ခွဲးနယ် ခွဲးတနယ်။ လိုꩻတဲ့ ထွာဒျာႏ သာသနာတဲ့ ခွဲးဒျာႏ။ ထွာစမွိုး သာသနာကို သာသနာတဲ့ ခွဲးလဲဉ်း သထွာတဲ့ လိုꩻမွိုက် လိုꩻလုက် လိုꩻသွူ လိုꩻတငွို။ နဝ်ꩻနဝ်ꩻတဲ့ တွမ်ႏတကစဲင် ခွဲးတဝ်းသာသနာမွိုက်ပါ။ ယရထာနဝ်ꩻ လိုꩻသမ်းထွာဒျာႏတဲ့ သဲင်ထွာဒျာႏ လိုꩻ ပိသန္တရေတ်ခမ်းသူ။ သဲင်ထွာလိုꩻ အာဖဂန်နစ္စတန် ပါကစ္စတန် ဆော်ဒီအာရေဗီးယား အီရတ် အီရန် သေယမ သီလိုꩻတဲ့ ကိုအံႏဝွင်ဖုံးသူ တကလောကမသီး လိုꩻတဲ့ ထွာဒျာႏ သာသနာခွဲးနေ။ တကားသီး လိုꩻရပ်ဖြာꩻကို လိုꩻတမွိုး လိုꩻမွိုက် လိုꩻသွူ အဝ်ႏနယ် အဝ်ႏတနယ်။ လိုꩻနုဲင်း လိုꩻသွူနဝ်ꩻ သာသနာခွဲးနေ။ ခွဲးတတူ။ တကားသီး ဒုံကိုနဝ်ꩻ လိုꩻမွိုက် လိုꩻသွူ အဝ်ႏတနယ်။ ထောင်ကိုသူ လိုꩻလုက် လိုꩻသွူ အဝ်ႏတနယ်။ လိုꩻနေနဝ်ꩻစနဝ်ꩻ သာသနာနဝ်ꩻ ခွဲးဒျာႏ။ ကွဲးတွော့ ပညာကရိုꩻဒါႏ သာသနာယိုနဝ်ꩻ ဝေး နီဘွားယိုခါ ပန်ငါ နောင်လာ ထာꩻချမ်ꩻသာႏယံထွာ နီကျိုꩻစာꩻအာအာနဝ်ꩻ အထာꩻယူႏပညာယို အဲဉ်ႏထာꩻ စင်ꩻအဲဉ်ႏထာꩻတဲ့ မော့ꩻတဲ့ မော့ꩻခြိတ်တဲ့ ခွဲးတဲ့ ခွဲးခြိတ်တဲ့ သေနာႏနဝ်ꩻတကား။ ထွီႏထောင် တိရစ္ဆာန်ကရိုꩻနဝ်ꩻ တွမ်ႏစူတဲ့ ထာꩻဗွေဗွေဗာႏ တွမ်ႏခါတဲ့ ထာꩻဗွေဗွေဗာႏ။ လိုꩻယရထာနဝ်ꩻ သေတဲ့ကွို့ꩻ အမွိုက် သေတဲ့ကွို့ꩻ အသွူ သေတဲ့ကွို့ꩻ အတငွို သေတဲ့ကွို့ꩻ အပို။ လိုꩻနေနဝ်ꩻစနဝ်ꩻ တွမ်ႏစူတဲ့ ထာꩻဗွေဗွေဗာႏ။ လိုꩻဘဝတဲ့ သဲင်ꩻတနာႏလဲဉ်း သာသနာတဲ့ သဲင်ꩻချောင်းလဲဉ်း သဲင်ꩻကျုံႏလဲဉ်း။ ကွဲးတွော့ အကျိုꩻဖေႏကထွာ သေတဝ်းတဲင်တွော့ သေတဲ့ကွို့ꩻ အအံႏ သေတဲ့ကွို့ꩻ အဝ သေတဲ့ကွို့ꩻ အပျော်။ လိုꩻတွမ်ႏတိရစ္ဆာန် ဗွိုန်ဗာႏ လိုꩻတိရစ္ဆာန်။ အဲဒါမနော်။ တဆန်းဆန်းတဝ်း လောဘထွဉ်း တဆန်းဆန်းတဝ်း ဒေါသထွဉ်း တဆန်းဆန်းတဝ်း မောဟထွဉ်း တဆန်းဆန်းတဝ်း မာနထွဉ်း။ လွိုက်လောဘ လွိုက်ဒေါသ လွိုက်မောဟ လွိုက်မာန။ လောဘတချို့လ ဒေါသတချို့လ မောဟတချို့လ မာနတချို့လ။ ခံဗာႏသေသေဒျာႏနေနဝ်ꩻတဲ့ သဲင်ꩻမော့ꩻသာသနာ သဲင်ꩻထွာဒျာႏနေသီး လိုꩻတဲ့။ လိုꩻနေနဝ်ꩻစနဝ်ꩻ ကုသိုလ်အခွင်ꩻအဲဉ်ႏထာꩻ ကုသိုလ်အခွင်ꩻထွာဆီ။ လိုꩻနေနဝ်ꩻ နာꩻတဲ့နော်။ သဲင်ꩻကေꩻနပ်ဒျာႏဗွော့ တွမ်ႏ ကံအွဉ်ကုသိုလ်။ တမုဲင်အွဉ်ကုသိုလ်။ ကံအွဉ်ကုသိုလ်တဝ်း လူႏတဲ့ လူႏဝွော့နဝ်ꩻ လူႏတဲ့ကွို့ꩻ။ နာꩻတဲ့နော်။ လူႏတွမ်ႏပညာနဲ့ လူႏဒျာႏတွမ်ႏကံနဲ့နဝ်ꩻ လူႏဒျာႏတွမ်ႏကံနဝ်ꩻ လူႏတွမ်ႏကံကရိုꩻနဝ်ꩻ ပင်လူႏခံႏတဲ့ တဒုံလူႏခံႏကျောင်ꩻတာႏတဲ့ တလတလဲင် နီလတလဲင် သော့ꩻဗာႏတဲ့ တဒုံနဝ်ꩻ ကောက်တသော့ꩻတဲ့ကွို့ꩻ အသတကေꩻနပ်တဝ်း အသတနီသတ်တဝ်း။ နဝ်ꩻနဝ်ꩻ လူႏတွမ်ႏကံ။ လူႏတွမ်ႏတမုဲင်နဝ်ꩻ။ နဝ်ꩻနဝ်ꩻ ဟဲ့ꩻကံအွဉ်ကုသိုလ်။ တမုဲင်အွဉ်ကုသိုလ်။ ကံကအွဉ်ဒါႏကုသိုလ်ယိုနဝ်ꩻ မိဉ်ႏထွာ ပဋိစ္စသမုပ္ပါဒ်နဝ်ꩻ အဝိဇ္ဇာ ပစ္စယာ သင်္ခါရ။ သင်္ခါရကိုကရိုꩻနဝ်ꩻ ပုညဘိသင်္ခါရ အပုညဘိသင်္ခါရ အာနဉ္ဇဘိသင်္ခါရ အဝ်ႏသွံမျိုꩻ။ ယိုသွံမျိုꩻနဝ်ꩻ ကွပ်ပွိုးတမုဲင် အဝိဇ္ဇာ ပစ္စယာ သင်္ခါရ။ အဝိဇ္ဇာ ကွပ်ပွိုးစွဉ်ႏ အဝိဇ္ဇာကရိုꩻဒါႏ မောဟ လိုꩻပိဉာဏ်ထိုꩻဆေ့ꩻတဲ့ သင်္ခါရကရိုꩻဒါႏ ပုညဘိ မာꩻကုသိုလ်။ တမုဲင်အွဉ် ကံအွဉ်။ အပုညဘိ မာꩻအကုသိုလ်။ တမုဲင်အွဉ် ကံအွဉ်။ အာနဉ္ဇဘိ တမုဲင်အွဉ် အဝိဇ္ဇာ လိုꩻပိ ယိုဖဲ့ꩻ ဆန္ဒရာ ကုသိုလ် အကုသိုလ် ဆန္ဒ။ ယိုသွံမျိုꩻ အဝိဇ္ဇာလိုꩻပေႏဉာဏ်ထိုꩻဆေ့ꩻတဲ့ ကထွာအီဒါႏ ကံအွဉ်ႏကုသိုလ် ကံအွဉ်ႏထာꩻမာꩻ။ နဝ်ꩻတဲ့ တပေါႏမလဲဉ်းသွူ ထာꩻမာꩻတဗာႏတဗာႏယိုနဝ်ꩻ ယူႏတဝ်းအတာႏ ယူႏတဝ်းသံသရာႏအတွက် ယူႏတဝ်းလွတ်သံသရာႏထာꩻယူႏပင်တဲ့ ပင်လူႏတဲ့ လူႏတဲ့ကြွိုး၊ ပင်ထင်ႏကျောင်ꩻ ထင်ႏတဲ့ကြွိုး၊ ပင်ထင်ႏနာꩻတရာꩻ နာꩻတဲ့ကြွိုး၊ ပင်မာꩻတဲ့ မာꩻတဲ့ကြွိုး။ နေးတွမ်ႏပညာႏ နေးတွမ်ႏထာꩻဒါႏ နေးတွမ်ႏထာꩻသေ ဝင်ꩻကလူႏယိုနဝ်ꩻ ဝွေꩻ နီသဲင်ꩻမော့ꩻ သာသနာအကျိုꩻဖေႏတာႏ နီလူႏ အွဉ်ႏသꩻစေတနာႏဗွာဗွာလူႏ အွဉ်ႏသꩻစေတနာႏဖြူဖြူတန်။ ယိုနဝ်ꩻ ဖေႏကထွာမွိုန်းတဝ်း ကသနပ်ရင်ꩻကိုဖိုးဗွေႏ လိုꩻချမ်ꩻသာႏ လိုꩻချမ်ꩻသာႏ စကြာဝတီႏခွန်ချမ်ꩻသာႏ လိုꩻရေꩻလိုꩻချမ်ꩻသာႏ မော့ꩻပိုလဲဉ်း။ ဘဝမျိုꩻစနဝ်ꩻ ဗွိုးလဲ့ ဖေႏကလꩻလဲ့ မꩻချမ်ꩻသာႏ ဖိုးချမ်ꩻသာႏ နိဗ္ဗာန်ထွီ ကွီတဲ့ နိဗ္ဗာန်အဆူဗွေႏနောဝ်ꩻ။ ဉာဏ်အွဉ်ႏကုသိုလ်၊ အွဉ်ႏကုသိုလ်၊ ကုသိုလ်နဝ်ꩻ အကမဲမျိုꩻ တဲ့နဝ်ꩻ ကံအွဉ်ႏကုသိုလ်၊ ကံအွဉ်ႏကုသိုလ်၊ ကံအွဉ်ႏကုသိုလ်နဝ်ꩻ လူႏနေမစ၊ လူႏတဲ့ကြွိုး၊ လူႏနေမစ။ မိဉ်ႏမာꩻကုသိုလ်တဲ့ မာꩻနေမစ၊ ထင်ႏသွပ်ꩻတဲ့သီလတဲ့ သွပ်ꩻတဲ့နေမစ၊ အာထုတ်တရာꩻတဲ့ အာထုတ်နေမစ၊ တဲ့ကြွိုး။ ဝွေꩻကချာတမုဲင်ပါ။ သꩻနဝ်ꩻ နီထင်ႏကျောင်ꩻတဲ့ ထင်ႏမွိုး ထင်ႏတဲ့ကြွိုး။ အမိဉ်ꩻတဲ့တအီထင်ႏနေ မဲဉ်ႏတဲ့ ကဝါတွင်ꩻသွံလာဒွိုန်း ပဝါထန်ႏ ထင်ႏကျောင်ꩻမဲဉ်ႏနေ။ တကာႏသီးကရိုꩻနဝ်ꩻ ပဝါထန်ႏနဝ်ꩻ ဖြားဆာသီဒါႏ နုဲင်းဒါနဝ်ꩻ စဲင်နဝ်ꩻ နဝ်ꩻတဲင်တွော့ꩻ တတ်နွိုင်ꩻတဝ်း ငမ်းငါ ဝင်ꩻသွင်သဲး ကဲရေꩻတီꩻဖွီထင်ႏပေႏတဲင်တွော့ꩻ ကုသိုလ်နဝ်ꩻ ကမာꩻတဲ့ကြွိုး။ ကုသိုလ်နဝ်ꩻ ဟဲ့ꩻတမုဲင်အွဉ်ႏ၊ ကံအွဉ်ႏ၊ တမုဲင်အွဉ်ႏနဝ်ꩻ၊ ကံကအွဉ်ႏဒါႏ ကုသိုလ်ယိုနဝ်ꩻ ထွာအီသံသရာႏပတ်တဖူꩻတဲ့ ထွာအီတမုဲင်တဖူꩻ။ နဝ်ꩻက တကလောင်တကမာꩻသီး တကာႏသီးကျောင်ꩻခဝ်တဲ့ တကာႏသီးလွင်ꩻပတ်တဲ့ အခေါက်ပေါင်ꩻတရျာႏ ရွိုးတဲ့နယ် နဝ်ꩻ ပတ်နဝ်ꩻ ပတ်နေလွုမ်ꩻက အနဝ်ꩻတဲင်တွော့ꩻ မိဉ်ႏတွိုႏကျောင်ꩻလနဝ်ꩻ အဖျန်းတွမ်ႏကျောင်ꩻကလ အဖျန်းတဖူꩻနဝ်ꩻ ဗော့နယ် ဗော့တဲ့နယ်။ အပတ်တဖူꩻနဝ်ꩻ ညꩻတန် အယပ်တဖူꩻနဝ်ꩻ ဗော့ပေလွုမ်ꩻ။ ကံအွဉ်ႏကုသိုလ်နဝ်ꩻ တဖူꩻပတ်လန်း၊ တမုဲင်ပတ်လန်းနဝ်ꩻ။ ဉာဏ်အွဉ်ႏကုသိုလ်ကရိုꩻနဝ်ꩻ သံသရာႏယပ်တဖူꩻတဲ့ တမုဲင်ယပ်တဖူꩻ။ ဗော့မိဉ်ႏမာꩻတဲ့ အပတ်တဖူꩻတဲ့ အီပတ်ဗာႏနယ် ပတ်ဗာႏတဲ့နယ်။ နီမိဉ်ႏတမာꩻတဝ်း အယပ်တဖူꩻနယ် အီယပ်နေ။ ယပ်တဝ်း။ သေနာႏနေတကာႏ။ နဝ်ꩻမꩻတဲင်တွော့ꩻ တကလောင်တကမာꩻသီး ဗော့မာꩻလဲဉ်းသွူ ကုသိုလ်နဝ်ꩻ ယပ်ကြွိုးနေနဝ်ꩻ သꩻယူႏမွိုး။ ဗော့မာꩻလဲဉ်းကရိုꩻနဝ်ꩻတဲ့ အွဉ်ႏသꩻဗွာဗွာ အွဉ်ႏသꩻပါပါ အွဉ်ႏသꩻဖြူဖြူ အလိုꩻလူႏတဲ့ လူႏ အွဉ်ႏသꩻတန်တဲ့တန် အွဉ်ႏသꩻမာꩻကုသိုလ်ကရိုꩻနဝ်ꩻ အွဉ်ႏချင်ရေꩻနီသꩻ မာꩻသွူ။ နဝ်ꩻကိုနဝ်ꩻ ပဇင်ꩻလော့ꩻယွန်း သီလရတနာ၊ သမာဓိရတနာ၊ ပညာရတနာ။ ရတနာယိုနဝ်ꩻ ရွဉ်လိုꩻနီ အွဉ်ႏရေꩻနီ အွဉ်ႏရေꩻငါတဝ်း။ မွေးတဲ့ မွေးတဲ့နယ်။ ရွဉ်စင်ꩻတလိုꩻတဝ်းတဲ့ အွဉ်ႏရေꩻနီ။ အရွဉ်ကလိုꩻဒါႏ အသွဲးကျိုးပေႏလꩻ ကတူꩻစဲ့နဝ်ꩻ သော့နေ အခြုံနယ် သော့တဗီဒိုနယ် သော့တတတွိုက်နယ်။ ရွဉ်တလိုꩻတဝ်း ခံတလိုꩻတဝ်း တမုဲင်မဲဉ်ႏထီးထီး တမုဲင်မဲဉ်ႏထွားထွား သီလရတနာ၊ သမာဓိရတနာ၊ ပညာရတနာ ဖေႏကလꩻနဝ်ꩻ ဗွေႏမာꩻနေ။ မာꩻတဝ်း ကျိုꩻစာꩻကြွိုးတဝ်း သွဉ်းရိုꩻ တနီꩻ 24 နာရီ တနာရီတဗွေႏ တနဝ်ꩻ ဗွေႏစင်ꩻမဲဉ်ႏရိုꩻယိုသွူ။ သေနာႏနေတကာႏ။ နဝ်ꩻမꩻတဲင်တွော့ꩻ ရလွဉ်ဗွေႏစင်ꩻနောဝ်ꩻ စူယိုဗွိုန်ငါ မျတ်သထာꩻ ထွာဒါႏအကျောင်ꩻသွူ။ စူယိုဗွိုန်ဒျာႏ စူယိုဗွိုန်ငါ မျတ်သထာꩻ ထွာဒါႏအကျောင်ꩻသွူ။ အတဲ့တဲ့နော်။ နံပါတ် 1 ကရိုꩻယိုနဝ်ꩻ သာသနာနဝ်ꩻ ခွဲးဒျာႏ သမ်းသဲင်ꩻထွာလိုꩻမွိုက် လိုꩻတွူ လိုꩻတွူ လိုꩻအူ လိုꩻနေနဝ်ꩻ စူတပါတဝ်း မာꩻအီကုသိုလ်အခွင်ꩻတဲ့တဝ်း ယိုကလဲၣ် အီဟွန်ပစံကရိုꩻ လိုꩻယရဟန်းကရိုꩻနဝ်ꩻ သဲင်ꩻမော့ꩻလဲဉ်းသွူ သာသနာတဲ့ သဲင်ꩻကဲဉ်းနပ်ဗော့ꩻ စီꩻပွာꩻရေꩻ သဲင်ꩻကဲဉ်းနပ်ဗော့ꩻတွမ်ႏ ကံအွဉ်ႏကုသိုလ် ပမိဉ်ႏလလူႏခံႏတဲ့ လူႏတဲ့ကြွိုး ပလဗွေလမာꩻတဲ့ ထန်ႏတဲ့ကြွိုး ပစိတ်ပတီꩻတဲ့ စိတ်တဲ့ကြွိုး တဲ့ကြွိုးသားကရိုꩻနဝ်ꩻ စူပါဒျာႏ ကွယ်ႏတွော့ꩻ ဝွေꩻကမာꩻတဲ့ တမုဲင်အွဉ်ႏ၊ ကံအွဉ်ႏ၊ တမုဲင်အွဉ်ႏ၊ ကံအွဉ်ႏကရိုꩻယိုနဝ်ꩻ အယပ်နယ် အပတ်နယ်၊ ပတ်အီခိန်ႏနေ၊ ခိန်ႏနဝ်ꩻတဲ့ အဝ်ႏသေသေတဲ့ အပတ်နေနေနော်။ မွေးသွူ နဝ်ꩻတဲင်တွော့ꩻ ဒုတိယတဖြာꩻနဝ်ꩻ ကမာꩻဒါႏ ကံအွဉ်ႏကုသိုလ် လိုꩻနေနဝ်ꩻ ကတွမ်သဲင်ꩻဒျာႏ လိုꩻမူ မိဉ်ႏဝွောင်ꩻတဲ့ သလောကသ လိုꩻမူအီ သုလꩻတဲ့ ယင်းတမျိုꩻကရိုꩻယိုနဝ်ꩻ စူတဲ့ပါ။ ဉာဏ်ႏတဲ့ ပါလွိုက်သဲင်ꩻတမုဲင်ꩻ၊ လွိုက်သဲင်ꩻ လုံးဟဝ်ရတနာ။ လွိုက်သဲင်ꩻတမုဲင်ꩻနဝ်ꩻ။ နဝ်ꩻက လုံးဟဝ်ရတနာနဝ်ꩻ တမုဲင်ꩻ။ သီလ သမာဓိ ပညာ။ လွိုက်သဲင်ꩻ။ ယိုသွံပါꩻနဝ်ꩻ လွိုက်သဲင်ꩻနဝ်ꩻတဲ့ ကြုံမာꩻသီး အလိုꩻလွိုက်နယ် လွိုက်တနယ်။ နဝ်ꩻမꩻတဲ့ မွေးသွူ စူကရိုꩻယိုနဝ်ꩻ အဖေႏလွေꩻယင်း ဥပမာႏနယ်မုဲင်ꩻ တလွေꩻယင်းဖေႏစံ စူယိုဗွိုန်ငါ မျတ်သထာꩻ ထွာဒါႏအကျောင်ꩻသွူ။ ယင်းတမျိုꩻနဝ်ꩻ အဖွင်ꩻဖေႏယင်းနယ်မုဲင်ꩻနယ်။ စူယိုနဝ်ꩻ ဗွိုန်သထာꩻတရာꩻတဲ့။ စူနဝ်ꩻ ဗွိုန်တမုဲင်ꩻတရာꩻ။ တကာႏလုံး တကာႏမသီး ယိုကိုနဝ်ꩻ စူအဝ်ႏခန်းနီပင်လွုမ်ꩻ တကာႏအဝ်ႏခန်းလီပင် ငတ်ꩻပင်ဒျာႏ။ ဗွေႏလိုꩻတဖြာꩻနဝ်ꩻ သထာꩻမိဉ်ႏတဲ့နဝ်ꩻ အီႏလူႏထာꩻ အီႏဒန်ထာꩻယိုနေ၊ အီႏဆောက်တဲထာꩻယိုနေ၊ အီႏအထုပတ္တရာ အီႏပွာꩻမျာꩻ ဗာႏဘာဝနာယိုနေ၊ အီႏမာꩻဗာႏကုသိုလ်ယိုနေ။ ပေမိဉ်ႏဒေါ့ꩻကုသိုလ်နဝ်ꩻ ပါလို့ သီလ သမာဓိ ပညာနဝ်ꩻ ဒါန သီလ ဘာဝနာ ပါလို့ ဒေါ့ꩻငါတမျိုꩻငါ ကုသိုလ်။ ဒေါ့ꩻငါတမျိုꩻငါ တမုဲင်ꩻနဝ်ꩻ။ ပေဒေါ့ꩻကုသိုလ် ကကျန်ꩻနဝ်ꩻ သီလ သမာဓိ ပညာ ပါတနယ်။ ဒါန သီလ ဘာဝနာ ပါတနယ်။ ကားကအဝ်ႏနဝ်ꩻ စူပေါင်ꩻနီဗာႏ အမိဉ်ꩻလꩻတမုဲင်ꩻ ကုသိုလ်။ အမိဉ်ꩻတမုဲင်ꩻနဝ်ꩻ။ ကုသိုလ်ကရိုꩻဒါႏ ထာꩻမာꩻယို ပတ္တမြားလုံးဟဝ်ယို မာꩻဖေႏကလꩻ အလိုꩻတမုဲင်ꩻ။ လိုꩻစူ။ လိုꩻတမုဲင်ꩻနဝ်ꩻ။ စူကရိုꩻယိုနဝ်ꩻ အလင်နယ် သထာꩻတရာꩻနယ်။ သထာꩻကရိုꩻဒါႏ ယွုမ်းအကျိုꩻတရာꩻယို ယွုမ်းအကျောင်ꩻတရာꩻယို အကျောင်ꩻဟဝ် မိဉ်ႏအဝ်ႏ အကျိုꩻဟဝ်အဝ်ႏ အကျိုꩻဟဝ် ဖေႏကထွာကရိုꩻနဝ်ꩻ ကယွုမ်းအကျောင်ꩻတရာꩻဟဝ်။ ကယွုမ်းအံႏကသေနာႏဒါႏနဝ်ꩻ အလင်နယ် သထာꩻတရာꩻနယ်။ လယင်းဖေႏစံ စူယိုဗွိုန်ငါ မျတ်သထာꩻ ထွာဒါႏအကျောင်ꩻသွူ။ နဝ်ꩻတဲ့ အကျောင်ꩻတရာꩻကရိုꩻနဝ်ꩻ ဗွိုန်စူတဲ့။ စူမိဉ်ႏတပါတဝ်းနဝ်ꩻ လုံးသူငါတဲ့ ထူႏလါနေ။ လုံးပတ္တမြားဟဝ်တဲ့ ထူႏလါနေ။ နဝ်ꩻတဲ့ သထာꩻတရာꩻတဲ့ နဝ်ꩻ ပုဂ္ဂိုလ်နဝ်ꩻ လောကစီးပွားရေꩻတဲ့ အီႏမာꩻဗာႏယိုနေ။ လောကုတ္တရာကရိုꩻဒါႏ သံသရာလွတ်ထင်ႏရေꩻကရိုꩻဒါႏ ကုသိုလ်အရေꩻတဲ့ အီႏမာꩻဗာႏယိုနေ။ ယိုတဝ်း ယိုတဝ်း။ သထာꩻတယွုမ်းအံႏမိဉ်ႏအဝ်ႏနဝ်ꩻ လောကီအရေꩻတဲ့နဝ်ꩻ လောကုတ္တရာအရေꩻတဲ့ အရေꩻနီဗာႏ ထူႏလါနယ်ဒါႏတနယ်။ ထူႏလါနယ်လါတနယ်။ လယင်းဖေႏစံ စူယိုဗွိုန်ငါ မျတ်သထာꩻ ထွာဒါႏအကျောင်ꩻသွူ။ လိုꩻလူချမ်ꩻသာႏ ဗွိုန်မွေးငါ နီတာႏလုံးမူသွူ။ လိုꩻလူချမ်ꩻသာႏ ဗွိုန်မွေးငါ နီတာႏလုံးမူသွူ။ တကာႏသီး ကအဝ်ႏခမ်းစာဒါႏ လိုꩻစီꩻစီꩻ ဝါတွမ်ႏကာꩻ အုံစွမ်းလမ်းဟဝ်ဟဝ် ပျော်တွမ်ႏ နင်ꩻမူႏတရေꩻဖုံႏ ပျော်တွမ်ႏပိုဖုံႏ မဖုံႏ ပါထင်ႏတွမ်ႏတမုဲင်ꩻ။ တွမ်ႏလုံးမူ။ ထင်ႏတွမ်ႏတမုဲင်ꩻနဝ်ꩻ။ တကာႏသီး စွုမ်ႏမီႏစွုမ်ႏမီႏနဝ်ꩻ လွေꩻတသွိုးခါနယ်။ ထိုမ်ႏတစီးပွားရေꩻနယ်။ တကာႏသီးနဝ်ꩻ မော့ꩻတဝ်းသာသနာႏနယ်။ လိုꩻထွာတဝ်းနယ်။ တကာႏသီး လွေꩻထိုမ်ႏဗော့ꩻနဝ်ꩻ စကင်ꩻဒါႏဗော့ꩻနဝ်ꩻ စတွမ်ႏဗာႏလွေꩻထူႏတမုဲင်ꩻ။ လုံးသူ။ ယရထာနဝ်ꩻ စီးပွားရေꩻတဲ့ ထိုမ်ႏနေ။ ကုသိုလ်ရေꩻတဲ့ မာꩻနေ။ လိုꩻနဝ်ꩻ စနဝ်ꩻ တမုဲင်ꩻတပါတဝ်းဗွိုန် နီကတွမ်ဒါႏ ရွဉ်ခံ ပစ္စည်းဥစ္စာ ရတနာ လောကီစီꩻစီꩻ ကာမဂုဏ် အာရုံတရာꩻယိုနဝ်ꩻ အလင်နယ် လုံးမူဒျာႏနယ်။ လမ်းကိုသွူနဝ်ꩻ လုံးမူလွုမ်ꩻနေ။ ဗော့ꩻထာꩻလီ တကာႏသီး လွေꩻထိုမ်ႏတမုဲင်ꩻ။ ထိုမ်ႏတမုဲင်ꩻ တကာႏ။ ယိုကနဝ်ꩻ တကာႏသီး လုံးမူအမွူးမနဲ ထိုလဲဉ်းနယ်။ အလိုꩻလျားလဲဉ်း အလိုꩻမူးလဲဉ်း။ ဗာႏတလူႏဒျာႏ ဝါချိုတရော် တကာႏသီး လျားသွူ လုံးမူဖုံႏ လွေꩻဆဲးသွူ။ တကာႏသီး မတောင်ꩻနော်။ လုံးမူကဗွိုန်ဒါႏနဝ်ꩻ အလင်နယ် လောကီစီꩻစီꩻနယ်။ လောကီစီꩻစီꩻ လိုꩻချမ်ꩻသာႏ ပါအာနယ်။ ဘုရားနဝ်ꩻ ရိုꩻ အနမတ္တက ရိုꩻတမုဲင်ꩻနဝ်ꩻ။ အနမတ္တက သံသရာကရိုꩻနဝ်ꩻ ထိုမ်ႏအဆွုမ်ႏ လဲင်နင်ꩻမော့ꩻနေ အဲဉ်ႏတဝ်းမွေးတဝ်း အတမော့ꩻတဝ်းနဝ်ꩻ ပွိုးတမုဲင်ꩻအဆွာꩻနဝ်ꩻလွေꩻတကာႏ။ သေနာႏနေတကာႏ။ နဝ်ꩻတဲ့ သာသနာႏတဲ့ ခွဲးလဲဉ်း လိုꩻတဲ့ သဲင်ꩻထွာလဲဉ်း။ ထာꩻယွုမ်းအံႏကရိုꩻဒါႏ စူတပါတဝ်း ပုဂ္ဂိုလ်နဝ်ꩻ လောကီလောကုတ္တရာ နီပါꩻထိုမ်ႏတဝ်း။ စူနဝ်ꩻ အဝ်ႏပါဒျာႏ ကသဲင်ꩻထိုမ်ႏဒါႏ သဲင်ꩻထိုမ်ႏဒါႏ လုံးမူကရိုꩻနဝ်ꩻ သဲင်ꩻထိုမ်ႏစီးပွားရေꩻ သဲင်ꩻထိုမ်ႏလောကတိုꩻတက်အရေꩻ။ ပေမိဉ်ႏသဲင်ꩻထိုမ်ႏဒျာႏနဝ်ꩻ စူပါဒျာႏ ကွယ်ႏတွော့ꩻ လွေꩻထိုမ်ႏတမုဲင်ꩻ လုံးမူ။ ထိုမ်ႏတမုဲင်ꩻနဝ်ꩻ။ တကာႏ ဟိုတန်လုံးဟဝ်သွူ။ မဂ်ဉာဏ် ဖိုလ်ဉာဏ် ဆုနိဗ္ဗာန်။ ဟိုတန်လုံးဟဝ်သွူ။ မဂ်ဉာဏ် ဖိုလ်ဉာဏ် ဆုနိဗ္ဗာန်။ ဟိုတန်လုံးဟဝ်သွူ။ တပါပညာထွာ ရွတ်စံသွံခေါက်ဟိုင်း ဣဒ္ဓဘာသာ။ စင်ꩻတလဲင်ႏငါ။ နဝ်ꩻကိုနဝ်ꩻ ပညာႏတထွာကရိုꩻနဝ်ꩻ သီလယိုနဝ်ꩻ အရေꩻကီꩻနဝ်ꩻ အရေꩻကီꩻတနယ်။ အဝ်ႏလိုႏနယ် အဝ်ႏလိုႏတနယ်။ သီလမိဉ်ႏအဝ်ႏနဝ်ꩻ သမာဓိထွာနယ် ထွာတနယ်။ သမာဓိမိဉ်ႏအဝ်ႏနဝ်ꩻ ပညာႏထွာနယ် ထွာတနယ်။ သီလ သမာဓိ ပညာႏကရိုꩻယိုနဝ်ꩻ အလင်နယ် လုံးဟဝ်နယ်။ လုံးဟဝ်ကရိုꩻယိုနဝ်ꩻ အဝ်ႏအညာꩻနယ် အဝ်ႏသာသနာႏကိုနယ်။ သာသနာႏကို အဝ်ႏလဲဉ်းတဲ့ နီနဝ်ꩻ မူႏခိုသီး မိဉ်ႏတထွာတဝ်းလိုꩻ မိဉ်ႏတစိုႏတဝ်း မနုဿ မိဉ်ႏတထွာဗာႏတဝ်း မနုဿဘဝကရိုꩻနဝ်ꩻ အီႏထိုဗာႏယိုနေ။ ကလိုꩻကမသီးနဝ်ꩻ လိုꩻနယ် လူနယ်။ လိုꩻသာသနာႏကိုနယ် လိုꩻသာသနာႏထန်နယ်။ လိုꩻသာသနာႏကိုတဲ့ လိုꩻတဲ့ထွာဒျာႏ သာသနာႏကိုတဲ့ သင်ခွဲဒျာႏ။ အလိုꩻတမုဲင် အလိုꩻသထာꩻ အလိုꩻတမုဲင်နဝ်ꩻ သထာꩻကရိုꩻနဝ်ꩻ ဗွိုန်အလင်နယ် ဗွိုန်နီစူနယ်။ ဗွိုန်နီစူ စူမိဉ်ႏတဲ့တဝ်းနဝ်ꩻ လုံးမူကရိုꩻဒါႏ ရွဉ်ခံပစ္စည်း ဥစ္စာ ရတနာ လောကီ စည်းစိမ် အာရုံ ကာမဂုဏ်တရာꩻတဲ့ အီႏမာꩻနေ။ မာꩻတဝ်း။ စူကရိုꩻယိုနဝ်ꩻ လောကီဖေႏကတိုꩻတက်တဲ့ မာꩻနဝ်ꩻ လောကုတ္တရာယိုနဝ်ꩻ ဖေႏကခွꩻယူႏတဲ့ မာꩻနဝ်ꩻ အဓိကတမုဲင် သထာꩻ အဓိကတမုဲင်နဝ်ꩻ သထာꩻမိဉ်ႏအဝ်ႏကရိုꩻနဝ်ꩻ လောကီဖေႏကတိုꩻတက်တဲ့ မာꩻနဝ်ꩻတနယ်။ လောကုတ္တရာကရိုꩻဒါႏ မဂ်ဉာဏ် ဖိုလ်ဉာဏ် နိဗ္ဗာန်ချမ်ꩻသာႏ ဖေႏကလꩻတဲ့ ကျိုꩻစာꩻနဝ်ꩻတနယ်။ ကွယ်ႏတွော့ꩻ ကလိုꩻကမသီး ဗွေႏစင်ꩻသီးနဝ်ꩻတဲ့ အနမတ္တက သံသရာ ကမ္ဘာလန္တာ ဟန်သနီယိုနဝ်ꩻ စူမိဉ်ႏပါတဲ့ အပါဆီ။ စူမိဉ်ႏပါတဲ့ အပါလိုꩻတဲ့တာႏ သဲင်ထိုမွေးတမုဲင် လုံးမူ သဲင်ထိုမွေးတမုဲင်နဝ်ꩻ တဲမွေးဒဝ်နဝ်ꩻ ပတကားသီး မဲ့သေတဲ့ ပထင်သွူ ဆဲင်သွူ တွမ်ႏပွိုး လွုမ်ꩻသေတဲ့ လွေꩻမုဲင်ပနဝ်ꩻ နေထိုမ်ႏလုံးမူယို ဗွိုးတမုဲင်နဝ်ꩻ နေထိုမ်ႏလုံးမူယို တကားသီး နေထိုမ်ႏတမုဲင် လုံးမူ။ လုံးမူကရိုꩻယိုနဝ်ꩻ ကောင်ထုံႏလုံးမုဲင် တရိုꩻတဝ်း လွိုင်ꩻနယ် လွိုင်ꩻတနယ်။ လွိုင်ꩻဒျာႏ ကွယ်ႏတွော့ꩻ လုံးဟဝ်ပတ်တမဲ နီလာသံႏထာꩻ လုံးဟဝ်ကရိုꩻနဝ်ꩻ ကောင်ထွိုင်ကောင်ထွိုင် ယမ်းယဝ်ꩻ အဝ်ႏတဝ်း။ နဝ်ꩻက ကောင်ကရိုꩻယိုနဝ်ꩻ အလင်နယ် သာသနာႏနယ်။ ကောင်ကရိုꩻယိုနဝ်ꩻ အလင်နယ် လိုꩻဘဝနယ်။ လိုꩻဘဝ သာသနာႏ သဲင်ႏကျုံႏသဲင်ႏခွဲ သဲင်ႏကျုံႏသဲင်ႏတလူႏလဲဉ်းသွူတဲင်တွော့ꩻ နီနဝ်ꩻ မူႏခိုသီး မိဉ်ႏထွူ မိဉ်ႏက့ꩻနပ်ဗွော့ꩻ တွမ်ႏလောကီရတနာႏကရိုꩻ ရွဉ်ခံပစ္စည်း ဥစ္စာ ရတနာ သေဆင် သဲင်မော့ꩻလူဒုံ သဲင်အုံလိုꩻခမ်း နီထွိုက်တန်နဲ တဟာတဝ်းသွူ။ သေနာႏနယ်တကား နလွေꩻနဝ်ꩻ ဗွေႏစင်ꩻနဝ်ꩻ စူယိုဗွိုန်ငါ မျတ်သထာꩻ ထွာဒါႏအကျောင်ꩻသွူ။ လိုꩻလူချမ်ꩻသာႏ ဗွိုန်မွေးငါ နီတာႏလုံးမူသွူ။ နီတာႏလုံးမူကရိုꩻနဝ်ꩻ ဗွိုန်တမုဲင်ချမ်ꩻသာႏ လိုꩻလူချမ်ꩻသာႏ တမုဲင်ချမ်ꩻသာႏ။ တကားသီး ရွဉ်မဲဉ်အဝ်ႏနေမုဲင်အဝ်ႏ အံႏသွံဘဝ လစ်ꩻဘဝ လနေ ရွဉ်မာꩻနေစွဉ်ႏ ပဉ်လောလော ခံႏတောနေစွဉ်ႏ ပဉ်ကာကာ အံႏငတ်ꩻဘဝ မဲဉ်တနီဘဝငါ လနေ။ ရွဉ်ခံမဲဉ်လွိုင်လွိုင် မဲဉ်အာအာ မာꩻဖြားတဝ်း မာꩻဆာတဝ်း မာꩻသီတဝ်း လနေ။ နဝ်ꩻနဝ်ꩻ ဗွိုန်အလင်နယ် ဗွိုန်လုံးမူနယ်။ တကားသီး လမ်းနဝ်ꩻ စွုမ်ႏလမ်း စွုမ်ႏလမ်းနဝ်ꩻ လုံးမူအဝ်ႏနေ။ အဝ်ႏဆေ့ꩻနေ အဝ်ႏအာနေ။ လမ်းတွိုင် လမ်းတွိုင် ဗွိုန်လုံးမူအဝ်ႏ။ ကွယ်ႏတွော့ꩻ ဆုဟဝ်ကရိုꩻဒါႏ လုံးဟဝ် နီလာသံႏထာꩻ ပတ်တမဲ လမ်းတွိုင် လမ်းတွိုင် ယဗာႏယိုနေ။ ယိုတဝ်း။ ဗွိုန်နယ်ဗွိုန်နဝ်ꩻနေနေ နီသထာꩻတရာꩻ မိဉ်ႏအဝ်ႏကရိုꩻနဝ်ꩻ နီနမ်းလောင်း နီခန္ဓာလောင်း နီဘဝလောင်း မဂ်အစွိုး ဖိုလ်အခွေ နီတကွီတ နိဗ္ဗာန်ဆုယိုနဝ်ꩻ လနွောင်ꩻနယ် လနွောင်ꩻတနယ်။ လနွောင်ꩻ။ နဝ်ꩻက ဖေႏကလနွောင်ꩻ အဝ်ႏလိုꩻတမုဲင် အလိုꩻပညာႏ လိုꩻတမုဲင်နဝ်ꩻ ပညာႏကရိုꩻနဝ်ꩻ တမုဲင်ပညာႏနယ်တဲ့ သေနာမ်ပညာႏ သေခန္ဓာပညာႏ သေနာမ်ပညာႏနဝ်ꩻ နဝ်ꩻက ဖေႏကသေနာမ်ပညာႏ ဖေႏကသေခန္ဓာပညာႏကရိုꩻနဝ်ꩻ နမ်းတွမ်ႏနမ်းလောင်း ယောနိသောမနသိကာရကရိုꩻနဝ်ꩻ လွုမ်ꩻသင်ꩻသꩻမဲဉ်။ မိဉ်ႏဒိုယင်းတမျိုꩻနဝ်ꩻတဲ့ နမ်းယိုနဝ်ꩻ ပေါအာရုံပြုသွူတလဲင်ႏချင် ပေါမဲ့သေ ဣဒ္ဓဘာသာ ယူလခါတပါ ကုသိုလ်ထွာ၊ ဣစ္ဆာဘာသာ ယူလခါတပါ ကုသိုလ်ထွာ၊ ဣသိဘာသာ ယူလခါတပါ ကုသိုလ်ထွာ။ ခွေနဝ်ꩻ တလွတ်တဝ်းထာꩻဖြား၊ တလွတ်တဝ်းထာꩻဆာ၊ တလွတ်တဝ်းထာꩻသီ။ ကွပ်ပွိုးစွဉ်ႏ တလွတ်တဝ်း နီနာꩻ တဒုက္ခသံသရာယိုတဲင်တွော့ꩻ တထွာတဝ်းဒွိုန်းသီလ၊ သီလကရိုꩻနဝ်ꩻ ထိန်ꩻဖြောင်းတွမ်ႏနမ်း။ တထွာတဝ်းဒွိုန်းသီလ ဖေႏနမ်းလောင်းယိုနဝ်ꩻ ဖေႏကထွာ။ တထွာတဝ်းဒွိုန်းသမာဓိကရိုꩻ ဗွေႏစင်ꩻ နီမျိုꩻလွုမ်ꩻနဝ်ꩻ ပေါသထာꩻတရာꩻနဝ်ꩻတဲ့ တိုꩻလွဉ် ပေါဉာဏ်ထက်လွဉ် ကသေနွောင်ꩻဒါႏ ခန္ဓာဒုက္ခ ပညာႏကရိုꩻဒါႏ နာꩻယိုနဝ်ꩻတဲ့ ထင်လွဉ်။ သေအလင်ꩻနယ် သေခန္ဓာဒုက္ခနယ်။ သေအလင်ꩻနယ် သေခန္ဓာဒုက္ခနယ်။ ခန္ဓာဒုက္ခ ခန္ဓာဒုက္ခ အသေနန္ဒာ ဖရာꩻကွင်ꩻမꩻ နုဲင်းနဝ်ꩻလိုꩻမꩻသီး။ နဝ်ꩻက နီကလꩻဒါႏ ခန္ဓာယိုနဝ်ꩻ ဒုက္ခရိုꩻရိုꩻနယ်။ ဒုက္ခအစဲစ်တမဲဉ်ႏ။ ဒုက္ခအစဲစ်တမဲဉ်ႏ။ တမဲဉ်ႏအစဲစ်တမဲဉ်ႏနဝ်ꩻ။ နဝ်ꩻက နီကလꩻခန္ဓာယိုနဝ်ꩻ ခန္ဓာရိုꩻရိုꩻနယ်။ ဒုက္ခခန္ဓာနယ်။ နဝ်ꩻက ခန္ဓာ။ နဝ်ꩻက ကလꩻကဒါႏ ခန္ဓာကားကားယိုနဝ်ꩻ သုခနယ် ဒုက္ခနယ်။ ဒုက္ခမရေႏမရာႏနယ်။ ဒုက္ခကသောင်ကသာႏနယ်။ ဒုက္ခမရေႏမရာႏ။ နဝ်ꩻက ပေမိဉ်ႏယူႏလꩻ ချာနီခန္ဓာယိုနဝ်ꩻ အို လꩻခန္ဓာကရိုꩻ နလꩻဒျာႏ ဒုက္ခမဝေး။ အံႏဗာႏဒုက္ခ ဝဗာႏဒုက္ခ ဗေင်ႏဗာႏဒုက္ခ ထွိုင်ႏဗာႏဒုက္ခ ထုံႏဗာႏဒုက္ခ ဖြန့်ဗာႏဒုက္ခ မွန်းဗာႏဒုက္ခ အေႏဗာႏဒုက္ခ ဆီဗာႏဒုက္ခ ဒွိုးဖေႏဗာႏဒုက္ခ သုန်ႏဖေႏဗာႏဒုက္ခ ကွဉ်ႏဖေႏဗာႏဒုက္ခ ကဖေႏဗာႏဒုက္ခ ထုံႏဖေႏဗာႏဒုက္ခ အမျိုꩻမျိုꩻမုဲင်ꩻ တရိုꩻတဝ်း ခန္ဓာကရဲကဒေါ့ꩻနဝ်ꩻတဲ့ တမဲဉ်ႏခန္ဓာ။ စွုမ်ႏဖြာꩻ စွုမ်ႏဖြာꩻ ကအဝ်ႏထုံႏနဝ်ꩻတဲ့ ထုံႏအလင်ꩻနယ် ထုံႏဒုက္ခအကျောင်ꩻနယ်နဝ်ꩻ။ ပွိုးတမဲဉ်ႏဒုက္ခအကျောင်ꩻ မွေးထုံႏတွိုႏ မိဉ်ႏနဝ်ꩻ ကွပ်ပွိုးသေတာႏ။ ကွပ်ပွိုးတမဲဉ်ႏနဝ်ꩻ သေတဝ်းတဲင်တွော့ꩻ မဲဉ်ႏလꩻနယ် မဲဉ်ႏလꩻတဝ်းနယ်။ သေတဝ်းတွော့ꩻ မဲဉ်ႏလꩻ စွိုင်းမဲဉ်ႏလꩻတဲင်တွော့ꩻ လꩻနယ် လꩻတဝ်းနယ်။ ကလꩻလွဉ် လꩻလွဉ်အလင်ꩻနယ် လꩻလွဉ်ဒုက္ခနယ်။ ဒုက္ခကရိုꩻယိုနဝ်ꩻ အလင်ꩻနယ် ခန္ဓာနယ်။ ခန္ဓာ။ နဝ်ꩻတဲင်တွော့ꩻ နီခန္ဓာလောင်းယိုနဝ်ꩻ ခန္ဓာနဝ်ꩻတဲ့ ခန္ဓာဒုက္ခနယ်။ ကွယ်ႏတွော့ꩻ ဒုက္ခကိုယိုနဝ်ꩻ သုခတရာꩻ ဖေႏကထွာ သုခတရာꩻ ဖေႏကလꩻ သုခတရာꩻ ဖေႏကဗာႏကရိုꩻနဝ်ꩻ ဗွိုန်နယ်တမဲဉ်ႏ။ အစင်ꩻတဲင်တနာꩻ ဗော့ꩻဝွေꩻ။ ဝွေꩻဒေါ့ꩻစွဉ်ႏ အဝွေꩻကို အဝါကို အတဗော့ꩻကိုတဲ့ အတဲင်နဝ်ꩻ ပဲစ်ကင်ꩻအမင်ꩻလွတ်ꩻဒျာႏ။ သေနာႏနဝ်ꩻတကာႏ။ နဝ်ꩻမꩻတဲင်တွော့ꩻ ဗွိုန်နယ်ဗော့ꩻနဝ်ꩻနေနေ နီခန္ဓာယိုနဝ်ꩻ ထွာကိလေသာအုံခလာ။ တသင်္ဆရာလွုမ်ꩻလွုမ်ꩻနဝ်ꩻ ကိလေသာအုံနယ်တကာႏ။ သတိစင်ꩻအီႏနွို့သော့၊ ပညာစင်ꩻအီႏနွို့သော့၊ ဝီရိယစင်ꩻအီႏနွို့သော့။ ကိလေသာတွမ်ႏ ဉာဏ်၊ ကိလေသာတွမ်ႏ ဝီရိယ၊ ကိလေသာတွမ်ႏ သတိ စင်ꩻတွိုက်ꩻဗာႏဝင်ꩻ စင်ꩻခꩻဗာႏဝင်ꩻ ပင်ပင်နေနေ။ ထွာတမဲဉ်ႏ ဆောက်တယ်ႏသီလ ထိန်ꩻဖြုံႏ ထိန်ꩻနမ်း ယပ်ꩻတနေနဝ်ꩻ ဗော့ꩻသတိချိုယွင်ꩻလွတ်ꩻစွဉ်ႏ၊ ဗော့ꩻဝီရိယချိုယွင်ꩻလွတ်ꩻစွဉ်ႏ၊ ဗော့ꩻပညာချိုယွင်ꩻလွတ်ꩻစွဉ်ႏ။ သီလ ဗွိုန်ဗာႏနဝ်ꩻနေနေ သမာဓိ သꩻစူမုꩻ ဂုဏ်တော် မေတ္တာ ဒေါ့ꩻတခုနီမျိုꩻ ဂုဏ်တော်မေတ္တာယို နဝ်ꩻ သတိ အဝ်ႏနဝ်ꩻတဲ့ သတိယိုနဝ်ꩻ ဖေႏကကမ်းကခွိုꩻနဝ်ꩻ ဝီရိယ ဆောင်ဖေႏဗာႏ နောင်ဖေႏဗာႏ။ နဝ်ꩻ သီလအဝ်ႏနေနေ။ ရတနာအဝ်ႏဒင်ႏလဲ့ နဝ်ꩻနမ်းလောင်းနေ။ နဝ်ꩻဟဝ် ခွုမ်ဟဝ်ဟဝ်။ ဗော့ꩻတလောင်ဟဝ်ဟဝ်တဝ်း၊ ဗော့ꩻတတောမ်ဟဝ်ဟဝ်တဝ်း၊ ဗော့ꩻတရောမ်ဟဝ်ဟဝ်တဝ်း ခွိုꩻထွူတလဲင်ႏချင်။ တကာႏသီး လွေꩻဖေႏခံ သော့သဲင် ဗော့ꩻစူယာကိုလꩻနေ။ သော့ဗာႏနေ အခြုံတရေꩻရေꩻ သဲင်တင်တင်ဗာႏမွေးတနယ်။ အဗွိုန်နယ်ဗော့ꩻနဝ်ꩻနေနေ သီလရတနာယို ဖေႏကဗွိုန်လꩻနေနမ်းလောင်း။ သတိ ဝီရိယ ပညာ ဒေါ့ꩻစမွိုး ယိုသွံပါꩻနဝ်ꩻ လောမ်ဗာႏ သွံမျိုꩻ လွဉ်လွဉ်ဗွေႏစင်ꩻ တောမ်ခါꩻဗာႏဟဝ်ဟဝ်။ ယင်းတလဲင်ႏမွိုး။ တောမ် ရောမ် လောမ် လွဉ်တလဲင်ႏမွိုး။ ဒေါ့ꩻဒွိုန်းဒွိုန်းနဝ်ꩻမွိုး။ တောမ် ရောမ်မွိုးဝါ ရောမ်မွိုးဝါ။ နံပါတ် 1 နဝ်ꩻ တောမ်၊ နံပါတ် 2 နဝ်ꩻ ရောမ်၊ နံပါတ် 3 နဝ်ꩻ လောမ်။ ဗော့ꩻတလောမ်လဲ့ နီအပဲင်ႏသွူ။ ဗော့ꩻတလောမ်လဲ့ အပဲင်ႏနဝ်ꩻ မꩻတောမ် တောမ်ခါꩻဗာႏဟဝ်ဟဝ်၊ ရောမ်ခါꩻဗာႏဟဝ်ဟဝ်၊ လောမ်ခါꩻဗာႏဟဝ်ဟဝ်။ ဟဝ်ခမဲဟဝ်။ နဝ်ꩻက ကသေဒါႏ ဒုက္ခ တမဲင်ဒုက္ခ ခန္ဓာဒုက္ခ ဘဝဒုက္ခ လွေꩻဒုက္ခ သဲင်ဒုက္ခ အံႏဒုက္ခ ဝဒုက္ခ ထွိုင်ဒုက္ခ ရဲဒုက္ခ ဖြားဒုက္ခ ဆာဒုက္ခ သီဒုက္ခ ကုတ်ဒုက္ခ ပြုတ်ဒုက္ခ ဒုက္ခဒျာႏကွေꩻကွေꩻ ပမိဉ်ႏအဝ်ႏသေနဝ်ꩻ ဒုက္ခအကျောင်ꩻ သမုဒယ မာꩻတဒွုမ်တကာႏ မဲဉ်မာꩻတဒွုမ်။ ပွိုးတမဲင် သေစဲင်းဒုက္ခ။ သေစဲင်းတမဲင်နဝ်ꩻ ကသေစဲင်းဒါႏ ဒုက္ခ ပညာစဲစ်စဲစ် ကသေစဲင်းဒုက္ခနဝ်ꩻ တမဲင်စဲစ်စဲစ် ပညာယိုနဝ်ꩻ ခွုမ်ဘဝယို မွေးနဝ်ꩻ ဘဝယိုနဝ်ꩻ အောင်ႏတန်ဆီ အောင်ႏတက္ကသိုလ် လꩻဘွဲ့အစွိုးစွိုး အမျိုꩻမျိုꩻ လꩻခဗာႏရေင်ꩻ ဗော့ꩻသမ်ꩻတဲ့ မဲ့ဗိင်ႏတဲ့ အပဲ့တဲ့ ခွုမ်ဝွေꩻ အစူင်ꩻလောင်း ဘဝငါတဗာႏလွေꩻတဝ်း။ ကွယ်ႏတွော့ꩻ ဝွေꩻကသေဒါႏ ခန္ဓာဒုက္ခ ဘဝဒုက္ခ သံသရာဒုက္ခသေ ပညာသေ တမဲင်သေ တမဲင်ပညာ ဝိပဿနာပညာ။ တမုဲင်ပညာ။ ဝိပဿနာပညာကရိုꩻနဝ်ꩻ အချုပ်ခံ ရုပ်နာမ်ခန္ဓာ လောင်းယိုနဝ်ꩻ အချုပ်ဉာဏ် သတိတရာꩻ စံအန္တာ။ လွေꩻတဲ့နဝ်ꩻ သဲင်တဲ့နဝ်ꩻ အံႏတဲ့နဝ်ꩻ အွက်တဲ့နဝ်ꩻ ထိုင်တဲ့နဝ်ꩻ ရဲင်တဲ့နဝ်ꩻ မာꩻထာꩻမာꩻမျိုꩻမာꩻ တရိုꩻတဝ်း အွဉ်သတိစမဲ။ လွေꩻတဲ့အွဉ်သတိ၊ အုံတဲ့အွဉ်သတိ၊ ထိုင်တဲ့အွဉ်သတိ၊ အံႏတဲ့အွဉ်သတိ။ ခလမ်းတွိုင်ꩻ မိနစ်တွိုင်ꩻ အခိန်ႏ ထွာလွဉ်မွိုးတာႏ မာꩻလွဉ်မွိုးတာႏ အုံလွဉ်မွိုးတာႏ ယူႏလွဉ်မွိုးတာႏ မာꩻလွဉ်မွိုးတာႏ ပက်စွိုꩻဖေႏဒါႏနီ ဝီရိယ။ ကပက်စွိုꩻဖေႏဒါႏနီနဝ်ꩻ တမုဲင်နဝ်ꩻ။ ကပက်စွိုꩻဖေႏနီနဝ်ꩻ တမုဲင်။ ကမာꩻဟောဝ်ဖေႏနီနဝ်ꩻ တမုဲင် ဝီရိယ။ နဝ်ꩻတဲင်တွော့ꩻ ဝီရိယကိုနဝ်ꩻ ပက်စွိုꩻဖေႏနီ ထွာလျင်တမုဲင် သေလွဉ်အမဲဉ်တရာꩻ။ သေလွဉ်တမုဲင်တရာꩻ။ အမဲဉ်တရာꩻကရိုꩻနဝ်ꩻ အလင်နယ် ဒုက္ခ အီႏမဲဉ်လယင်းနီ။ တမုဲင်မဲဉ်လတဝ်း။ သေစဲင်းလဲဉ်းက တမုဲင်လဲဉ်းနဝ်ꩻ စင်ꩻသေစဲင်းလဲဉ်းသွူ ဒုက္ခနဝ်ꩻ ခန္ဓာကရိုꩻနဝ်ꩻ အမူႏခန္ဓာဒုက္ခ၊ အကိုခန္ဓာဒုက္ခ၊ လိုꩻခြွေခန္ဓာဒုက္ခ၊ လိုꩻကင်ခန္ဓာဒုက္ခ၊ တရေꩻရေꩻဒုက္ခ၊ တကုဲင်ကုဲင်ဒုက္ခ၊ လိုꩻကျောက်ခန္ဓာဒုက္ခ ကအဝ်ႏဒါႏခန္ဓာယိုနဝ်ꩻ တမုဲင်စမွေးဗွေ။ လူခန္ဓာတဲ့ ဗြဟ္မာခန္ဓာတဲ့ လိုꩻခြွေခန္ဓာတဲ့ လိုꩻကင်ခန္ဓာတဲ့ အံႏအွီႏခန္ဓာတဲ့ အံႏတအွီႏတဝ်းခန္ဓာတဲ့ ကအဝ်ႏနဝ်ꩻ တမုဲင်စမွေးဗွေ။ နဝ်ꩻက ပေမိဉ်ႏသေလဲဉ်းသွူ ဒုက္ခနဝ်ꩻ အီႏမဲဉ်လယင်းနီ။ တလုံမာꩻသတိနော်။ နဝ်ꩻ တရေꩻငါနဝ်ꩻ ခွေဒုက္ခတကွိုꩻတ ကမဲဉ်လဒုက္ခနဝ်ꩻ ဒုက္ခကရိုꩻဝွောန်ꩻ ကတောလ ဝွေꩻတဝ်းစင်ꩻတထီႏတဝ်း ဒုက္ခမိသားစု ဒုက္ခအတွိုင်ꩻ ဒုက္ခအနယ်တဲ့ ပြောထာꩻ မဲဉ်မဲဉ်တနယ် နဝ်ꩻမꩻ တကာႏမတနာꩻ ရီ ဗွေ ပွင်တောလမ်းတောဗာႏထာꩻ လွိုပတွိုႏမွူးနီꩻဟဝ်။ တကာႏမွူးနီꩻဟဝ် အလိုꩻလဲဉ်းနဝ်ꩻ နဝ်ꩻမꩻငါနဝ်ꩻ အတဟဝ်တဒွုမ်တနီꩻလီ။ လိုꩻကတောလမ်းတောသꩻနဝ်ꩻ သေသူ။ ပေတောလမ်းလဲဉ်းသွူ အနီꩻနဝ်ꩻ မွူးနီꩻဟဝ် ကနဝ်ꩻတနီꩻ။ နဝ်ꩻမꩻငါနဝ်ꩻ မွူးနီꩻဟဝ် အယင်းနီꩻဟဝ် တကာႏ တကာႏမသေသူ။ တကာႏမကတောလမ်း ကဒေါ့ꩻမူႏနဝ်ꩻ ကတောလမ်းသွူနဝ်ꩻ လိုꩻစွိုꩻ အဝ်ႏနီꩻ ထင်ႏကီပါခွန်း ထင်ႏလာပါခွန်း ဖေႏတွိုက်ပါခွန်း လွေꩻပါခွန်း။ နဝ်ꩻမꩻငါနဝ်ꩻ တရာꩻဝင်ꩻနဝ်ꩻ ပါခွန်းစနယ်လိုꩻ ကလဲင်လဲင်နဝ်ꩻ လိုꩻပင်နဝ်ꩻ မာꩻပင်နဝ်ꩻ ကတူပါကျာဝါသနဝ်ꩻ အဝ်ႏဗွိုန်ဖေႏဒွိုန်းကတဲ့ ယံတဲ့ယံတဲ့ တဲပ်တဒွိုန်း မဲဉ်နီꩻဟဝ်တကာႏ မွူးနီꩻဟဝ်တကာႏ။ နဝ်ꩻက ခန္ဓာကရိုꩻနဝ်ꩻ သုခနယ် ဒုက္ခနယ် ဒုက္ခ။ ခန္ဓာဒုက္ခယို ကသေနဝ်ꩻ ထာꩻသေကရိုꩻနဝ်ꩻ ထာꩻသေရိုꩻရိုꩻနယ် ဝိပဿနာထာꩻသေနယ်။ နဝ်ꩻက ဝိပဿနာထာꩻသေ ဝိပဿနာဉာဏ် ဖေႏကထွာနဝ်ꩻ သတိမာꩻဗာႏနယ်မုဲင်ဗွေ။ နီရိုꩻနဝ်ꩻ သာသနာတဲ့ သဲင်ခွဲလဲဉ်း လိုꩻဘဝတဲ့ လလဲဉ်း အဓိကယိုနီမျိုꩻ စူကဗွိုန်ဒါႏ သဒ္ဓါတရာꩻ အွဉ်ႏဒင်ႏ မန်းနဝ်ꩻဒိုꩻနုဲင်းမုဲင် တသတသ သွုံꩻဝွန်ႏမꩻလေ ဘဝနောင်နောင် သဒ္ဓါကောင်းအီ။ လဲင်ႏစီလဲင်ႏစီ သခိတ်မိဉ်ႏစွဉ် စွုမ်ႏဖြာꩻခိုမူႏ ရျူႏနွောင်ꩻသွူ။ လဲင်ႏစီလဲင်ႏစီ ရျူႏနွောင်ꩻ စွဉ်တမုဲင် စွဉ်တဏှာ စွဉ်ရာဂ စွဉ်ကိလေသာ။ ဖေႏကစွဉ်နဝ်ꩻ အလိုꩻသေနဝ်ꩻ အလိုꩻသေဒုက္ခ။ ပေမိဉ်ႏသေခန္ဓာဒုက္ခ ခန္ဓာကျောင်ꩻသမုဒယကရိုꩻ အဝိဇ္ဇာလီꩻ စွဉ်လိုꩻလွဉ်လဲဉ်း အဝိဇ္ဇာတဏှာ အရွီးအခိုယိုမꩻ ကလိုꩻကမသီး ကလိုꩻဒါႏ မဂ်ဉာဏ် ဖိုလ်ဉာဏ် သုနိဗ္ဗာန်။ မစနဝ်ꩻ မဂ်ဉာဏ် ဖိုလ်ဉာဏ် သုနိဗ္ဗာန် ဖိုတန်ႏလုံဟဝ်သွူ။ တမုဲင်နဝ်ꩻ နဝ်ꩻကအဖိုတန်ႏလုံဟဝ်ကရိုꩻဒါႏ မဂ်ဉာဏ် ဖိုလ်ဉာဏ်သွူ။ သုနိဗ္ဗာန်သွူ ကလꩻကရိုꩻ မဂ်ဉာဏ် ဖိုလ်ဉာဏ်။ မဂ်ဉာဏ် ဖိုလ်ဉာဏ် ကလꩻကရိုꩻနဝ်ꩻ သီလရတနာ သမာဓိရတနာ ပညာရတနာ ကိုသီး သဒ္ဓါကရိုꩻဒါႏ စူယို သာသနာကရိုꩻဒါႏ လုံဟဝ် ဝွေꩻပုံလကောင်လောင်းယို လိုꩻဘဝအခွင်ꩻရေꩻယို အွဉ်ႏတနာနာ အွဉ်ႏရောရောတဲင်တွော့ꩻ တောမ်ႏသဲင်ꩻသွော့ လုံဟဝ်ပါတမျၢ် တဲ့ကလိုꩻကမသီး သေနာႏနဝ်ꩻ ရလယံဖေႏစံႏနေား စူယိုဗွိုန်ငါ မျတ်သဒ္ဓါ ထွာဒါႏအကျောင်ꩻသွူ လိုꩻလူချမ်ꩻသာႏ ဗွိုန်မွေးငါ နီတာႏလုံမူသွူ။ မဂ်ဉာဏ် ဖိုလ်ဉာဏ် သုနိဗ္ဗာန် ဖိုတန်ႏလုံဟဝ်သွူ။ သဲင်ꩻမော့ꩻလိုꩻဒုံ သဲင်ꩻအုံလိုꩻအခမ်း သဲင်ꩻမော့ꩻဆောမ်ꩻဒါႏ လိုꩻခွ သဲင်ꩻနာမူႏခိုသီးက သဲင်ꩻကျုံႏ သဲင်ꩻခွဲ သဲင်ꩻတလူႏကရိုꩻယိုနဝ်ꩻ စူကရိုꩻဒါႏ သဒ္ဓါ အလိုꩻနယ် အလိုꩻတနယ်။ နဝ်ꩻက သဒ္ဓါတရာꩻတဲင်တဝ်း ပုဂ္ဂိုလ်နဝ်ꩻ တွမ်ႏလိုꩻစူတပုတ်နဝ်ꩻ ဗွိုန်နယ် ဗွိုန်တနယ်။ ဝင်ꩻမိဉ်ႏလူႏတဲ့ လူႏဒျာႏကွိုꩻ၊ ဝင်ꩻမိဉ်ႏတန်တဲ့ တန်ဒျာႏကွိုꩻ။ မိဉ်ႏရိုꩻယင်းတမိဉ်ႏနဝ်ꩻတဲ့ ဝင်ꩻလူႏလူႏတဝ်း ဝင်ꩻတန်တန်တဝ်း ဝင်ꩻစကစကတဝ်း ဝင်ꩻမာꩻကုသိုလ်မာꩻတဝ်း အုံသူအုံနွေꩻတဲ့ လိုꩻစူပါတဝ်းတဲ့၊ အုံသူအုံနွေꩻတဲ့ လိုꩻတမုဲင်ပါတဝ်း။ လိုꩻမꩻသဲနဝ်ꩻ အုံသူအုံနွေꩻနေထာꩻ၊ အုံသူအုံနွေꩻတဝ်း အုံလိုꩻနေဒျာႏကရိုꩻ၊ အုံသူအုံနွေꩻ နွေꩻကရိုꩻနဝ်ꩻ မဲဉ်တရေꩻနေမုဲင် တရေꩻမဲဉ်ယံ နေမုဲင်ယံ ပယဒင်ႏဖရာꩻ ကျောင်ꩻလောင်းဒင်ႏနေ။ တမွေးတဝ်း ဗွေႏစင်ꩻကယူႏနဝ်ꩻ နုဲင်းယွန်းဗွေႏစင်ꩻ စူယိုဗွိုန်ငါ မျတ်သဒ္ဓါ ထွာဒါႏအကျောင်ꩻသွူ။ စူနဝ်ꩻ ဗွိုန်တမုဲင် သဒ္ဓါ၊ သဒ္ဓါမိဉ်ႏအဝ်ႏကရိုꩻယိုနဝ်ꩻ ကလိုꩻကမꩻသီး သီလရတနာ သမာဓိရတနာ ပညာရတနာ အီႏထွာနွောင်ꩻနယ် ထွာနွောင်ꩻတနယ်။ နဝ်ꩻက သီလရတနာ သမာဓိရတနာ ပညာရတနာ လွုမ်ꩻတကာႏတဝ်း လောကီရတနာကရိုꩻဒါႏ ရွဉ်ခံႏပစ္စေꩻဥစ္စာရတနာ ပုဂ္ဂိုလ်နဝ်ꩻတဲ့ သေထိုမ်ႏနယ် သေထိုမ်ႏတနယ်။ လောကီရတနာ ဖေႏကထိုꩻတက် ဖေႏကထိုꩻကွာꩻ ကမာꩻနွောင်ꩻဒါႏနဝ်ꩻ စူအဝ်ႏမꩻလꩻ။ စူယိုနဝ်ꩻ ဗွိုန်လꩻတဲ့ လုံးမူႏသွူ။ ဗော့ꩻကေꩻနဝ်ꩻတဝ်းတွမ်ႏ လုံးမူႏတဲင်တွော့ꩻ အရန်းထိုကရိုꩻဒါႏ လုံးသဲင်ꩻပတ်တမျန် နီလာသန္တာ လုံးအဝ်ႏသွူ ဖေႏကကလꩻသဲင်ꩻကရိုꩻနဝ်ꩻ ထွူဗော့ꩻတွမ်ႏ လုံးမူႏလွုမ်ꩻတကာႏတဝ်း ထိုမ်ႏဗာႏဒါႏဒါႏ တောမ်ႏဗာႏဒါႏဒါႏ ရောမ်ဗာႏဒါႏဒါႏ လောမ်ဗာႏဒါႏဒါႏ။ မာꩻဗာႏနေမနဝ်ꩻ တောမ်ႏဗာႏဒါႏဒါႏ ရောမ်ဗာႏဒါႏဒါႏ လောမ်ဗာႏဒါႏဒါႏ။ အလင်ꩻနယ် သီလရတနာ သမာဓိရတနာ ပညာရတနာ။ ဒေါ့ꩻစမွိုး ရတနာသွံမျိုꩻကို ကရိုꩻယိုနဝ်ꩻ ကလိုꩻကမꩻသီး တမျိုꩻ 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 မိဉ်ႏတောမ်ႏဒါႏဒါႏ မိဉ်ႏရောမ်ဒါႏဒါႏ မိဉ်ႏလောမ်ဒါႏဒါႏ ကရိုꩻယို စူနိဗ္ဗာန်ကရိုꩻဒါႏ လုံးအဝ်ႏပတ်တမျန်ယို စွုမ်ႏဖြာꩻခိုမူႏသီး ခွိုက်သဲင်ꩻမော့ꩻ သာသနာ ထိုမ်ႏဒါႏ ရောမ်ဒါႏ လောမ်ဒါႏ တောမ်ႏဒါႏတဲင်တွော့ꩻ ကဒါႏဒါႏပုဂ္ဂိုလ်ကရိုꩻနဝ်ꩻ စူနိဗ္ဗာန်ကရိုꩻဒါႏ အမျတ်သူသူ လနွောင်ꩻနယ် လနွောင်ꩻတနယ်။ ဖေႏကလနွောင်ꩻနယ်နဝ်ꩻ ဗွေႏစင်ꩻသီး တရာꩻကတူႏစဲဉ်ႏနဝ်ꩻ မိဉ်ႏနယ်မုဲင် ဖိုတန်ရတနာ တောမ်ႏဒါႏဒါႏ။ ဒေါ့ꩻတလဲင်ႏမွိုး အဖိုတန်ရတနာ ကရိုꩻနဝ်ꩻ တောမ်ႏမိဉ်ႏတဒါႏတနဝ်ꩻ အီႏလꩻသဲင်ꩻတမုဲင်မူႏ လုံးမူႏ လုံးသူနဝ်ꩻ။ နဝ်ꩻက လုံးမူႏ လုံးသူကရိုꩻနဝ်ꩻ လိုꩻယွတ်ꩻဖြာꩻနဝ်ꩻတဲ့ တလꩻသဲင်ꩻတဝ်း ပွိုးတမုဲင် စူပါတဝ်း။ တမုဲင်ပါတဝ်း။ စူကရိုꩻယိုနဝ်ꩻ အလင်ꩻနယ် သဒ္ဓါနယ်။ လုံးမူႏကရိုꩻယိုနဝ်ꩻ အလင်ꩻနယ် လိုꩻစေꩻစိင်ႏ လူႏစေꩻစိင်ႏနယ်။ ဗော့ꩻမိဉ်ႏကေꩻနဝ်ꩻ ဗော့ꩻလိုꩻစေꩻစိင်ႏ လူႏစေꩻစိင်ႏကရိုꩻယိုနဝ်ꩻ ပါꩻယိုနဝ်ꩻ လꩻသဲင်ꩻတမုဲင်လွုမ်ꩻ။ နဝ်ꩻတဲင်တွော့ꩻ အဝ်ႏအုံတဝ်း အဝ်ႏလွေꩻတဲင်တွော့ꩻ သတိအွဉ်ႏဒင်ႏနမ်း ဝီရိယအွဉ်ႏဒင်ႏနမ်း ပညာအွဉ်ႏဒင်ႏနမ်း မိဉ်ႏအွဉ်ႏဒင်ႏနမ်း မိဉ်ႏအွဉ်ႏကမ်းကိုယိုနဝ်ꩻ စွုမ်ႏဖြာꩻခိုမူႏသီး အရန်းထိုကရိုꩻဒါႏ စူနိဗ္ဗာန်သွူနဝ်ꩻ စွုမ်ႏဖြာꩻ စွုမ်ႏဖြာꩻလနွောင်ꩻဒျာႏဝင်ꩻအကျောင်ꩻ ဝေပုံလသုတ္တန် အွဉ်ႏစကျာတဲင်တွော့ꩻ ဗွေႏမျတ်ဘုရား ဟော်သေခါဒါႏ ဒွိုန်းငါသဟာယို ဟော်ခြုဲင်းနယ်ဖေႏနေတကာႏ ခိုမူႏသီး စွုမ်ႏဖြာꩻစွုမ်ႏဖြာꩻတဲင်တွော့ꩻ လွဉ်လွဉ် ဗွေႏစင်ꩻ စွုမ်ႏဖြာꩻဖြာꩻ ပငါပရာꩻဖုံးနဝ်ꩻ ဖိုတန်ရတနာ တောမ်ႏထူႏတာႏ စူဒျာႏပါတဝ်းသွူ။ စူနဝ်ꩻ ပါဒျာႏ တောမ်ႏထူႏမာꩻ မူႏတာႏလုံးမျိုꩻသွူ။ လွိုထူႏတောမ်ႏဒျာႏ ဖိုတန်ငါ ရတနာလုံးမျိုꩻသွူ။ စူယိုဗွိုန်ငါ မျတ်သဒ္ဓါ ထွာဒျာႏအကျောင်ꩻသွူ။ လိုꩻလူႏချမ်ꩻသာႏ ဗွိုန်မွေးငါ နီတာႏလုံးမူႏသွူ။ မဂ်ဉာဏ်ဖိုလ်ဉာဏ် စူနိဗ္ဗာန် ဖိုတန်လုံးဟဝ်သွူ။ သူသေတဲဝါ အဝ်ႏဒါႏသား တဲဝါကုသိုလ်မာꩻခွိုꩻသွူ။ ကုသိုလ်မာꩻခွိုꩻ ဖြူခြီႏမျိုꩻ ဆေ့ꩻထိုꩻစင်ꩻလွဉ်သွူ။ ကုသိုလ်မာꩻမꩻ ကွိုင်ႏတန်လ အွဉ်ႏသမာꩻဗာႏသွူ။ သူသေတဲဝါ အဝ်ႏဒါႏသား တဲဝါကုသိုလ်မာꩻနွောင်ꩻသွူ။ ကုသိုလ်နဝ်ꩻ ကုသိုလ်ပရိပရာတွမ်ႏ ကုသိုလ်သေချာ ဗွိုန်တဝ်းဝင်ꩻမော့။ ကုသိုလ်ႏပရိပရာႏနဝ်ꩻ မာꩻဒျာႏကွိုက်နဝ်ꩻ ဟဲ့ꩻကုသိုလ်ႏပရိပရာႏ။ ကုသိုလ်ႏသေချာကရိုꩻ အွဉ်ႏသစေတနာပါပါ၊ အွဉ်ႏသစေတနာပါပါ အွဉ်ႏတွမ်ႏဉာဏ်ထင်ထင် ဉာဏ်မျတ်မျတ်တဲ့ မာꩻ။ နဝ်ꩻ အယံသုတ်နဝ်ꩻ သီလ သမာဓိ ပညာ။ အထိုသွတ် မိဉ်ႏရိုꩻကနဝ်ꩻ ဝိပဿနာပညာ။ သေခန္ဓာဒုက္ခ ဗွေ မိဉ်ႏလူႏတဝ်းတဲ့ ခွေသွဉ်းခန္ဓာဒုက္ခ ဘဝဒုက္ခ ဖေႏကလွတ်ရာ နိဗ္ဗာန် ဖေႏကရသ ဗွေနဝ်ꩻ အာရုံပြုသနေ နာမ်ခန္ဓာ။ လူႏတဝ်းတဲ့နဝ်ꩻ ယူႏတဝ်းတဲ့နဝ်ꩻ စဉ်းစားတဝ်းတဲ့နဝ်ꩻ ဝေဖန်တဝ်းတဲ့နဝ်ꩻ မာꩻတမာꩻမဉ်ႏမုဲင်တရိုꩻတဝ်း ယူႏလꩻသ ခန္ဓာဒုက္ခ ဘဝဒုက္ခ ဖေႏကလွတ်ရာ နိဗ္ဗာန်ဌာနသွူ။ အွဉ်ႏသနေနဝ်ꩻစနဝ်ꩻ ရလႄးမွေးတဝ်း သုသေတဲဝါ၊ အဝ်ႏဒါႏသာ၊ တဲဝါကုသိုလ်ႏမာꩻနွောင်ꩻသွူ၊ ကုသိုလ်ႏမာꩻခွိုꩻ ထူႏခြီးမျိုꩻ ဆေ့ꩻထိုꩻစင်ꩻလွဉ်သွူ။ ကမာꩻစင်ꩻနွောင်ꩻဒါႏ ထူႏခြီးကရိုꩻဒါႏ ကိလေသာထူႏခြီးနဝ်ꩻ အဝ်ႏ ဝိပဿနာနဝ်ꩻ။ နဝ်ꩻတဲင်တွော့ꩻ ကာယကံ ဝစီကံထူႏခြီးယို ကမာꩻဖြည့်ဖေႏနွောင်ꩻ ကမာꩻဆေ့ꩻဖေႏနွောင်ꩻနဝ်ꩻ သီလ။ သꩻထူႏခြီးယို နီဝရဏတရာꩻ ဖေႏကဆေ့ꩻ ကမာꩻနွောင်ꩻဖေႏနဝ်ꩻ သမထ သမာဓိ။ ကိလေသာထူႏခြီးယိုနဝ်ꩻ ကမာꩻဖြည့်စင်ꩻဖေႏနွောင်ꩻနဝ်ꩻ ဝိပဿနာပညာ။ လႄႈ ကုသိုလ်ႏမာꩻခွိုꩻ ခံႏယိုနဝ်ꩻ ထူႏခြီးဖေႏကစင်ꩻ စင်ꩻခံႏနဝ်ꩻ ဖိုႏဗာႏ လဲမ်ဗာႏ ဒွိုꩻဗာႏ မိဉ်ႏတခံႏတလျားနဝ်ꩻ ခံႏယိုနဝ်ꩻ ထူႏခြီးမိဉ်ႏစင်ꩻတဲ့တကာႏ။ နဝ်ꩻမꩻတဲင်တွော့ꩻလႄႈ ခံႏစင်ꩻကြောင်းတာႏ စင်ꩻခံႏဒျာႏ ဖိုႏဗာႏ လဲမ်ဗာႏသွူ၊ သုသေပညာ လွိုင်ꩻမွေးဒျာႏ မာꩻဗာႏကုသိုလ်ႏသွူ၊ ကုသိုလ်ႏကုဲင်မာꩻ စွဉ်ႏဖြာꩻဖြာꩻ နီနာꩻ ကျောင်ꩻလုဲင်းကတူႏ ကျောင်ꩻတကာႏမူႏခိုအမျဉ်ႏသီး ယနာꩻကျောင်ꩻကျိုꩻ နာꩻတဗူႏတထာကျိုꩻ နာꩻထီအုံတွိုက်ကျိုꩻ ပါတွမ်ႏနီနာꩻ မူႏခိုသီး ကမာꩻဗာႏ ဒါန သီလ ကုသိုလ်ႏ သမထ ကားအကဝ်ႏယိုနဝ်ꩻ နေးတွမ်ႏသဒ္ဓါစွဉ်ႏအာ ဘုရားသာသနာကို သဲင်ꩻကျူံႏသဲင်ꩻခွဲသဲင်ꩻတလူႏ လိုꩻဘဝယိုနဝ်ꩻတဲ့ သဲင်ꩻကျူံႏသဲင်ꩻခွဲသဲင်ꩻတလူႏတဲင်တွော့ꩻ နေးတွမ်ႏသဒ္ဓါစူတန်တန် နေးတွမ်ႏသဒ္ဓါစူယံယံတဲ့ အယံသုတ်ကရိုꩻဒါႏ သီလ သမာဓိ ပညာ ကရိုꩻဒါႏသွံပါꩻရတနာယို ထူႏလလ ထူႏပပ တွမ်အာအာ ရောမ်အာအာ လိုမ်ထွာထွာသွူတဲင်တွော့ꩻ ကတွမ်ကရောမ်ကလိုမ်ဒါႏအတွိုင်ꩻ အကွိုတ်ꩻအဖြာꩻ အဆာအသီ ပူလီ သောက ပရိဒေဝ မေကငိမ်သေရာ အမန်အမတ ဝိင်္ဂါမျတ်နိဗ္ဗာန်သွူ။ ယိုယိုသားသား ယံတွိုႏယံဗာႏ ယံလဘဝွင်ꩻကွိုꩻနယ် တရာꩻနာႏထူႏ တကာႏခုံမူသီး ယံလိုꩻအာတန်တဖုံႏ အာလုံး ထေနွေ။